ܒܢܝ̈ ܐܘܡܬܝ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ ܝܘܚ ܓܘ ܡܕܝܢܬܐ ܕJönköping، ܡܠܟܘܬܐ ܕܣܘܝܕܢ، ܘܒܬܦܩܐ ܝܘܢ ܒܝܕ ܡܝܩܪܐ ܒܢܝܡܝܢ ܚܘܫܒܐ، ܐܘܢ ܕܦܝܫܐ ܝܠܗ ܡܡܝ، ܐܚܘܢܐ ܒܘܫ ܓܘܪܐ ܡܢ ܒܒܝ، ܡܢܚܐ ܕܒܒܝ. ܐܕܝܐ ܡܝܩܪܐ ܒܢܝܡܝܢ ܒܬ ܗܡܙܡ ܠܢ ܒܟܪܝܘܬܐ ܒܘܬ ܚܝܘܬܗ، ܡܢ ܕܐܝܟܐ ܝܠܗ، ܡܢ ܐܝܟܐ ܝܠܗ ܫܪܫܗ، ܘܡܢ ܟܡܐ ܥܕܢܐ ܝܠܗ ܒܚܝܐ ܠܐܟܐ، ܘܒܬ ܗܡܙܡ ܠܢ ܒܘܬ ܚܝܘܬܐ ܓܘ ܐܬܪ̈ܘܬܐ ܕܡܕܢܚܐ ܕܝܠܗ ܚܝܐ ܬܡܐ. ܡܢ ܩܕܡ ܟܠ ܡܢܕܝ ܒܐܡܪܐ ܝܘܢ ܡܝܩܪܐ ܒܢܝܡܝܢ، ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܒܫܝܢܐ ܒܓܢܘܟ ܘܒܣܝܡܐ ܪܒܐ ܗܘܝܬܘܢ ܠܝܐ ܠܗܘ ܐܝܩܪܐ ܕܝܬܘܢ ܡܟܘܠܐ ܠܝ، ܘܫܟܪܚ ܠܘܟܘܢ ܪܒܐ ܪܒܐ. ܒܣܝܡܐ ܪܒܐ، ܐܘܐ ܐܝܩܪܐ ܩܐܠܢ ܝܠܗ. ܡܝܩܪܐ ܒܢܝܡܝܢ، ܡܨܝܬ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܟܪܝܬܐ ܒܘܬ ܚܝܘܬܘܟܘܢ، ܡܢܝ ܝܠܗ ܒܢܝܡܝܢ ܚܘܫܒܐ؟ ܒܢܝܡܝܢ ܚܘܫܒܐ ܝܗܘܐ ܡܢ ܒܪܝܐ ܕܥܝܪܩ، ܫܢܬܐ ܕ1933، ܐܝܟ ܕܝܢܐ ܟܬܝܒܐ ܠܗ ܒܒܘ̈ܬܢ، ܝܥܢܝ ܐܚܢܝ ܠܐ ܝܕܥܚ ܠܗ تاريخ، ܐܝܢܐ ܒܒܘ̈ܬܢ ܝܢܐ ܗܘܐ ܠܗ ܠܢ ܐܘܐ تاريخ، ܘܐܬܝܚ ܡܢ ܥܝܪܩ، ܐܬܝܚ ܐܢܐ ܥܡܪܝ ܝܗܘܐ 9 ܝܪ̈ܚܐ، ܐܬܝܚ ܠܟܡܦܐ ܕܣܘܪܝܐ، ܠܟܡܦܐ ܕܩܪܝܬܐ ܕܬܠ ܓܡܥ. ܘܬܡܐ ܦܝܫܐ ܝܘܚ ܬܪܝ ܫܢ̈ܐ ܚܝܐ ܝܘܚ ܬܡܐ، ܬܡܐ ܣܝܩܐ ܝܘܚ ܠܚܕܐ ܡܕܝܢܬܐ ܫܡܗ ܝܠܗ ܕܪܒܣܝܐ. ܥܡܪܝ ܗܝܓܗ ܝܗܘܐ ܩܘܪܒܐ ܕ2 ܫܢ̈ܐ ܗܕܟܐ ܘܣܝܩܚ ܠܕܪܒܣܝܐ. ܣܝܩܚ ܠܕܪܒܣܝܐ ܘܐܙܠܚ ܗܘܐ ܬܡܐ ܓܘ ܝܠܘܢܟܐ، ܡܣܚܪܝ ܗܘܘ ܐܢܫ̈ܐ ܕܕܪܒܣܝܐ ܒܝܢܝ، ܣܒܒ ܐܚܢܝ ܢܘܟܪ̈ܝܐ ܝܘܚ ܗܘܐ ܐܠܗ. ܟܠ ܝܘܡ ܗܘܐ ܡܣܚܘܪܐ ܒܝܢܝ، ܗܠ ܗܝܓܗ ܕܚܕܟܡܐ ܓܪܣ ܠܢܝ ܘܝܘܚܢܢ ܐܝܬ ܗܘܐ ܠܝ، ܐܠܗܐ ܡܢܝܚ ܠܗ ܝܘܚܢܢ ܐܚܘܢܝ ܒܘܫ ܓܘܪܐ ܝܗܘܐ ܡܢܝ، ܐܘܐ ܚܕܟܡܐ ܓܘܪܘܣ ܠܗ، ܓܡ ܫܘܪܐ ܠܗ، ܓܡ ܚܝܐ ܡܢܝܗܝ، ܕܠܐ ܗܘܐ ܚܘܟܡܐ ܒܪܝܫܢܝ، ܕܠܐ ܗܘܚ تحت استعمار، ܚܘ استعمار ܕܝܗ. ܘܐܢܝ ܦܪ̈ܨܘܦܐ ܕܐܡܪܝ ܗܘܘ ܗܕܟܐ، ܥܪ̈ܒܝܐ ܗܘܘ، ܠܐ، ܡܫܝܚܝ̈ܐ ܗܘܘ، ܡܫܝܚܝ̈ܐ، ܟܠܗ ܡܢ ܕܡܪܕܢ ܗܘܘ، ܡܢ ܣܘܪ̈ܝܢܝܐ ܗܘܘ، ܡܪܕܠܝܐ ܗܘܘ، ܡܪܕܠܝܐ ܘܣܘܪ̈ܝܢܝܐ ܗܘܘ، ܘܩܨܘܪܢܐ ܝܐܡܪܝܢ، ܩܨܘܪܢܝܐ ܗܘܘ. ܡܢ ܕܐܢܝ ܬܘܚܡܐ ܗܘܘ، ܟܠܗ ܚܒܝܛܐ ܓܘ ܕܪܒܣܝܐ. ܐܝܬ ܗܘܐ ܟܘܪܕܐ ܘܐܝܬ ܗܘܐ ܬܘܪܟܝܐ، ܐܪܡܢܝܐ ܘܐܝܬ ܗܘܐ ܟܠܗ ܬܗܪ̈ܐ ܓܘ ܕܪܒܣܝܐ. ܬܡܐ ܓܡ ܫܘܪܐ ܠܢ ܚܫܠܢ ܠمدرسة. ܚܫܠܢ مدرسة، مدرسة ܝܗܘܐ بزمن ܕܦܪܢܣܐ. ܐܝܬ ܗܘܐ ܠܢ ܚܕ مدير ܫܡܗ ܦܝܪ ܕܘܪܝܕܝܪ ܗܘܐ، مدير ܕمدرسة ܗܘܐ، ܘܗܡ صيدلي ܗܘܐ ܘܗܡ ܕܘܟܬܘܪ ܗܘܐ. ܕܘܟܬܘܪ ܗܘܐ ܘصيدلي ܘمدير ܕمدرسة ܗܘܐ. ܫܡܗ ܦܝܪ ܕܘܪܝܕܝܪ، ܚܕ ܐܢܫܐ ܝܪܝܟܐ ܒܩܘܡܬܐ، ܚܕ ܐܢܫܐ ܓܢܒܪܐ ܦܪܢܣܝܐ، ܐܫܩܪܢܝ ܗܕܟܐ ܣܡܘܩܢܝܐ ܓܘܢܐ ܕܝܗ، ܚܕ ܐܢܫܐ ܠܚܘܡܐ ܪܒܐ. ܬܡܐ ܐܙܠܚ ܗܘܐ ܠمدرسة، ܡܫܘܪܐ ܠܢ ܒܩܪܝܐ ܓܘ مدرسة ܘܐܝܬ ܗܘܐ ܡܢܝܢܝ ܒܢܘܢ̈ܐ ܕܐܢܫ̈ܐ ܓܘܪ̈ܢܐ، ܗܠܒܬ ܐܢܫ̈ܐ ܙܢܓܝܢ̈ܐ. ܐܚܢܝ ܚܕܟܡܐ ܐܢܫ̈ܐ فقيرة. حتى ܥܕܢܐ ܨܘܠܐ ܠܝܬ ܗܘܐ ܠܢ ܕܐܙܠܚ ܗܘܐ، ܚܕ ܓܗܐ ܠܒܫܢ ܗܘܐ ܨܘܠܐ ܕܚܬܝ ܘܐܙܠܢ ܗܘܐ ܠمدرسة. ܡܢ ܕܗܘ ܐܢܫ̈ܐ ܡܣܟܢ̈ܐ ܘفقيرة ܠܝܬ ܗܘܐ ܠܢ ܡܨܝܬܐ. ܘܒܒܝ ܚܕܟܡܐ ܠܐ ܡܣܝܡ ܗܘܐ ܒܠܐ، ܒܒܝ ܐܙܠ ܗܘܐ، ܗܘܐ ܒܠܝܓܐ ܓܘ ܩܗܘܬܐ ܘܩܘܡܪ̈ܐ، ܛܘܠܝܬܐ ܕܠܐ ܚܫܝܚܐ، ܘܐܚܢܝ ܗܘܚ ܦܝܫܐ ܒܒܝܬܐ. ܗܠ ܩܪܐ ܠܢ، ܗܠ ܦܝܫܠܗ ܫܢ̈ܐ، 14 ܫܢ̈ܐ ܩܪܐ ܠܢ ܓܘ مدرسة، 3 ܫܢ̈ܐ ܫܩܠ ܠܝ certificate، ܝܐܡܪܝ ܗܘܐ ܠܗ شهادة ابتدائية. ܟܡܐ ܫܢ̈ܐ ܗܘܐ؟ 14 ܫܢ̈ܐ ܗܘܐ، ܩܘܕܡ ܠܝ certificate ܓܘ ܡܕܝܢܬܐ ܕܩܡܫܠܝ. ܓܘ ܡܕܝܢܬܐ ܕܩܡܫܠܝ ܩܡ ܝܗܒܝ ܠܢ certificate، شهادة، ܘܐܬܐ ܠܢ ܬܡܐ، ܐܬܐ ܠܢ ܚܕܐ ܓܗܐ ܐܚܪܬܐ ܕܥܪܢ ܟܡܦܐ ܗܝܓܗ. ܓܘ ܐܬܘܪ̈ܝܐ ܕܝܢܝ، ܗܐ. ܦܚܠܬܐ، ܓܘ ܐܘܐ مدرسة، ܩܪܝܢܘܟܘܢ ܓܘ ܕܐܘܐ مدرسة، ܒܐܝܡܝ ܠܫܢܐ ܗܘܐ؟ ܠܫܢܐ ܐܝܬ ܗܘܐ فرنسي ܘܐܝܬ ܗܘܐ عربي. ܣܗܡܐ ܙܘܕܐ ܕܕܪ̈ܣܢܐ، ܣܗܡܐ ܙܘܕܐ ܕܕܪ̈ܣܢܐ فرنسي ܗܘܐ. ܠܫܢܐ ܕܦܪܢܣܝܐ. ܠܫܢܐ ܕܦܪܢܣܝܐ، ܒܘܫ ܡܦܠܚܝ ܗܘܐ ܠܗ. حتى ܗܘܝ ܗܘܐ ܠܢ signal ܕܠܐ ܡܚܟܚ ܗܘܐ ܒعربي. فܟܠ ܕܡܚܟܐ ܒعربي ܒܫܩܠ ܠܗ signal، ܒܫܩܠ جزاء ܒܚܪܬܐ، ܫܩܠ عقوبة ܒܚܪܬܐ. ܡܚܝ ܗܘܐ ܠܗ، ܡܚܝ ܗܘܐ ܠܗ، ܕܒܩܝ ܗܘܐ ܠܗ ܠܗܒܣܐ ܓܘ مدرسة، ܬܪܝ ܝܘܡܢ̈ܐ، ܐܘܐ ܗܘܐ عقوبة ܕܝܗ. ܘܬܡܐ ܓܘ ܡܕܝܢܬܐ ܕܕܪܒܣܝܐ ܐܡܝܪܘܟܘܢ ܐܝܬ ܗܘܐ ܐܚܘܢܘ̈ܬܢ ܡܥܪ̈ܒܝܐ ܡܢ ܡܪܕܝܢ ܘܡܢ ܩܨܘܪ̈ܢܝܐ ܘܡܕܢܚܝ̈ܐ، ܐܝܬ ܗܘܐ ܡܢ ܥܝܪܩ ܒܬ̈ܐ، ܬܠܬܐ ܒܬ̈ܐ، ܐܪܒܥܐ ܒܬ̈ܐ ܐܬܘܪ̈ܝܐ ܕܝܢ ܗܘܐ، ܐܚܢܝ ܡܕܢܚܝ̈ܐ، ܡܕܢܚܝ̈ܐ ܐܬܘܪ̈ܝܐ ܘܚܕ، ܐܝܢܐ ܬܠܬܐ ܐܪܒܥܐ ܒܬ̈ܐ ܗܘܐ، ܠܐ ܗܘܐ ܙܘܕܐ ܡܢ ܬܠܬܐ ܐܪܒܥܐ ܒܬ̈ܐ. ܝܥܢܝ ܪܒܐ ܒܨܘܪܐ. ܪܒܐ، ܪܒܐ ܒܨܘܪܐ ܚܘܬܢܐ. ܐܪܒܥܐ ܝܢ ܚܡܫܐ ܒܬ̈ܐ ܗܘܐ، ܐܪܒܥܐ ܠܐ ܒܬܚܪܐ ܠܗ ܘܠܐ. ܐܝܢܐ ܒܨܘܪܐ ܝܘܚ ܗܘܐ ܪܒܐ ܐܚܢܝ ܬܡܐ. ܓܢ ܒܬܪ ܫܩܠ ܠܢ شهادة ܡܢ ܬܡܐ، ܐܬܐ ܠܢ ܠܟܡܦܐ. ܠܡܬܘܬܐ ܐܬܐ ܠܢ ܠܡܬܐ ܕܚܒܘܪ، ܫܡܐ ܕܝܗ ܝܠܗ ܬܠ ܓܡܥܐ، ܩܪܝܬܐ ܬܠ ܓܡܥܐ. ܘܬܡܐ ܐܝܓܗ ܡܫܘܪܐ ܠܢ ܦܠܚܐ، ܦܠܚܚ ܗܘܐ ܒܟܬܢܐ، ܙܪܘܥܬܐ ܡܢ ܕܒܒܝ، ܦܠܚܚ ܗܘܐ ܙܪܥܝ ܗܘܐ ܟܬܢܐ، ܥܒܕܝ ܗܘܐ، ܙܪܥܝ ܗܘܐ ܚܛ̈ܐ، ܙܪܥܝ ܗܘܐ ܟܬܢܐ، ܟܐ ܚܡܚ ܗܘܐ ܒܝܗ، ܗܡ ܒܝܗ ܬܗܪ ܦܘܠܚܢܐ، ܘܦܘܠܚܢܢ ܓܘܢܓܪܐ ܗܘܐ. ܓܘ ܕܪܒܣܝܐ ܐܢܐ ܦܠܝܚܢ ܥܡܪܝ 12 ܫܢ̈ܐ ܦܠܚܢ ܗܘܐ ܒܝܘܡܝܐ، ܝܘܡܝܐ ܬܪܝ ܘܪܩܐ ܘܦܠܓܐ ܗܘܐ، ܐܝܢܐ ܐܝܓܗ ܙܘܙܐ ܐܝܬ ܗܘܐ ܠܗ قيمة ܪܒܐ، ܙܘܙܐ ܬܪܝ ܘܪܩܐ ܝܢ 2 ܠܝܪ̈ܐ ܣܘܪܝܐ. 2 ܠܝܪ̈ܐ ܣܘܪܝܐ، ܐܝܢܐ ܐܝܬ ܗܘܐ ܠܗ قيمة ܪܒܐ، ܐܝܬ ܗܘܐ ܠܗ ܝܥܢܝ، ܐܢܝ ܒܝܘܡܐ ܬܪܝ ܠܝܪ̈ܐ. ܬܪܝ ܒܝܘܡܐ، ܝܘܡܝܐ ܬܪܝ ܘܪܩܐ. ܘܫܘܠܐ ܡܘ ܗܘܐ ܬܡܐ، ܡܘ ܗܘܐ؟ ܫܘܠܐ ܒܛܥܢܐ ܛܝܢܐ ܘܒܝܠܐ ܗܘܣܬܐ، ܡܬܘܐ ܒܢܝ ܗܘܐ ܟܪܦܝܟܐ، ܒܢܝ ܗܘܐ ܒܬ̈ܐ ܕܟܪܦܝܟܐ. ܒܢܝܬܐ ܕܒܬ̈ܐ ܒܢܝ، ܒܢܝ ܟܪܦܝܟܐ ܕܛܝܢܐ ܗܘܐ، ܠܘܢܐ ܕܛܝܢܐ. ܐܝܓܗ ܛܥܢ ܗܘܐ ܛܝܢܐ ܝܢ ܛܐ ܗܘܣܬܐ، ܕܪܐ ܗܘܐ ܠܗ ܐܘܐ ܡܬܘܐ ܟܪܦܝܟܐ ܒܢܝ ܗܘܐ. ܣܒܒ ܒܒܝ ܠܐ ܡܣܝܡܐ ܪܒܐ ܠܒܝܬܐ، مجبور ܫܘܪܐ ܠܢ ܦܠܚܐ ܓܘ زراعة، ܐܝܬ ܗܘܐ ܠܢ ܐܦܪ̈ܢܐ، أملاك ܡܢ زمن ܕܦܪܢܣܐ. ܐܦܪ̈ܢܐ ܕܗܘܝ ܠܗ ܬܐ ܐܬܘܪ̈ܝܐ، ܐܝܘܐ، ܕܗܘܝ ܠܗ ܬܐ ܐܬܘܪ̈ܝܐ، ܕܗܘܝ ܥܪܝܩܐ ܡܢ ܥܝܪܩ ܘܫܘܬܐܣܐ ܓܘ، ܐܝܘܐ، ܓܕ ܐܬܝܢܐ مهاجرين ܠܐܟܐ، ܟܠܗ ܩܡ ܗܘܝ ܠܗ ܐܪ̈ܥܬܐ ܘܩܡ ܦܠܝ ܠܗ ܐܪ̈ܥܬܐ ܠܚܕܕܐ ܟܠ ܩܡ ܛܝܪܝ ܠܗ. ܣܗܡܐ ܦܠܚܚ ܗܘܐ ܐܢܐ ܐܪ̈ܥܬܐ. ܐܝܓܗ ܬܡܐ ܦܝܫ ܠܢ ܓܘ ܟܡܦܐ ܦܠܚܐ ܠܝܠܐ ܘܝܘܡܐ. ܗܢ ܕܡܕܘܟܐ ܚܡܚ ܗܘܐ ܠܗ عائلة، ܣܒܒ ܐܚܢܝ عائلة ܓܘܪܬܐ ܝܘܚ، 11 ܐܢܫ̈ܐ ܓܘ ܚܕ ܒܝܬܐ ܝܘܚ. ܗܠ ܡܛܐ ܠܗ ܥܕܢܐ، ܐܬܐ ܠܗ ܥܕܢܐ ܕعسكرية، ܓܒܐ ܕܐܙܠܚ ܠعسكرية. ܩܡ ܠܝ ܚܫ ܠܝ ܠعسكرية ܘܐܢܐ ܙܥܘܪܐ. ܝܥܢܝ عسكر ܘܠܝܬܐ ܓܝܣܝܬܐ. ܝܥܢܝ ܡܢ ܟܡܐ ܫܢ̈ܐ ܛܠ ܫܩܠܝ ܗܘܐ ܠܗ؟ 19 ܫܢ̈ܐ، 19 ܫܢ̈ܐ. ܐܢܐ ܥܡܪܝ ܠܐ ܗܘܐ ܡܬܘܡܡܐ 17 ܫܢ̈ܐ. ܣܒܒ ܡܘܓܪܬܐ ܠܝ ܬܪܝ ܫܢ̈ܐ، ܛܪܫܝܢ ܕܝܗܒܝ ܗܘܐ ܠܢ، أرزاق ܝܗܒܝ ܗܘܐ ܠܢ، أرزاق ܝܗܒܝ ܗܘܐ ܠܢ، ܛܐ ܕܗܘܐ ܗܘܐ كامل، إنسان كامل، ܝܥܢܝ. ܠܐ ܗܘܐ ܟܘܬܪܐ ܚܕ. ܝܥܢܝ ܟܡܐ ܕܗܘܐ ܝܠܐ ܓܘܪܐ ܒܫܢ̈ܐ ܒܘܫ ܕܐܬܐ، ܐܝܘܐ، ܒܘܫ ܕܐܬܐ، ܗܘܐ حصة كامل ܕܗܘܝ ܠܗ، حصة ܕܝܗ. ܐܢܐ ܡܗܝܪ̈ܝܬܐ ܐܬܝܐ ܡܢ United Nations، ܐܢܐ ܟܠܗ ܡܢ دول، ܐܬܪ̈ܘܬܐ ܕܬܒܝܠ. ܐܬܪ̈ܘܬܐ ܕܐܘܪܘܦܐ، ܡܢ دول، ܡܢ إنجليز ܐܬܝ ܗܘܐ، ܡܢ ܦܪܢܣܐ. ܘܐܢܐ ܡܗܝܪ̈ܝܬܐ ܐܬܝܐ ܡܢ ܫܘܪܝܐ ܕܗܘܐ ܐܬܘܪ̈ܝܐ ܫܘܬܐܣܐ. ܐܝܘܐ، ܫܘܪܝܐ ܐܬܝܢܐ ܠܬܡܐ، ܫܘܪܝܢܐ ܒܝܗܒܐ ܠܢ، ܘܒܝܗܒܐ ܠܢ ܡܐܟܘܠܝܬ̈ܐ، ܝܗܒܐ ܠܢ فواكه، ܝܗܒܐ ܡܬܝ ܗܘܐ ܠܢ ܟܠ ܡܢܕܝ، ܒܢܝܢܐ ܠܗ ܩܘܒܬ̈ܐ، ܒܬ̈ܐ. ܟܠ عائلة ܕܐܗܐ ܩܘܒܐ ܩܡ ܦܠܛ، ܟܠ عائلة. ܗܝ 11 ܐܢܫ̈ܐ ܕܡܘܚ ܓܘ ܕܐܗܐ ܩܘܒܐ ܚܙܝ ܟܡܐ، ܩܘܒܐ ܟܡܐ ܦܠܛܐ، ܟܡܐ ܡܝܬܪ̈ܐ؟ ܒ4 ܡܝܬܪ̈ܐ. 4 ܒ4 ܡܝܬܪ̈ܐ، ܚܕܐ ܒܝܬܘܬܐ ܓܘܪܬܐ ܕ11 ܐܢܫ̈ܐ. 11 ܐܢܫ̈ܐ ܝܬܝܒܐ ܓܘ ܕܐܗܐ ܩܘܒܐ. ܗܐ، ܕܐܠܗܐ ܡܪܘܚܡ ܠܗ ܐܬܐ ܠܗ ܥܕܢܐ، ܩܡ ܠܢ ܦܝܫ ܠܢ شباب ܐܝܓܗ، ܝܥܢܝ ܦܝܫ ܠܢ شباب. ܡܫܘܪܐ ܠܢ ܐܝܓܗ ܦܠܚܐ، ܒܢܐ ܠܢ ܒܬ̈ܐ، ܒܢܐ ܠܢ ܒܬ̈ܐ ܘܬܒ ܠܢ ܓܘܗ. ܘܗܪ ܠܐ ܓܗ ܐܬܐ ܠܗ ܥܕܢܐ ܕعسكرية، ܩܡ ܠܝ ܚܫ ܠܝ ܠعسكرية ܫܢܬܐ ܕ1953. 53. ܓܘ عسكرية ܗܘܐ ܠܝ ܗܠ ܫܢܬܐ ܕ1955. ܬܪܝ ܫܢ̈ܐ. ܬܪܝ ܫܢ̈ܐ، ܬܪܝ ܫܢ̈ܐ ܦܝܫܠܢ ܓܘ عسكرية، ܘܒܬܪ ܗܕܟ ܐܬܐ ܠܢ ܠܒܝܬܐ، ܚܕܐ ܓܗܐ ܐܚܪܬܐ ܩܡ ܛܠܒܝ ܠܢ احتياط، ܚܕܡ ܠܢ ܐܫܬܐ ܝܪ̈ܚܐ ܐܚܪ̈ܢܐ ܓܘ عسكرية. ܒܬܪ عسكرية ܐܬܐ ܠܢ ܓܘ ܠܒܝܬܐ. ܐܬܐ ܠܢ ܠܒܝܬܐ ܐܚܢܝ، ܚܙܐ ܠܝ ܚܘܪ̈ܢܐ، ܫܘܪܐ ܠܝ ܡܢ ܚܘܪ̈ܢܐ، ܡܢ ܕܓܘ ܓܕܢ̈ܐ، ܡܢ ܕܐܢܫ̈ܐ ܠܐ ܨܦܝܝ، ܐܢܫ̈ܐ ܕܠܐ أخلاق، ܐܢܫ̈ܐ ܕܠܐ ܡܪܕܘܬܐ. ܗܘܐ ܠܝ ܡܢܗ ܝܦ ܐܢܐ مجتمع ܗܕܟܐ ܛܠܒ ܗܘܐ ܐܝܓܗ مجتمع ܕܝܢ ܗܕܟܐ ܛܠܒ ܗܘܐ. ܚܫ ܠܝ ܡܢܝܗܝ، ܗܠ ܬܦܩ ܠܝ ܒܚܕ ܐܢܫܐ ܫܡܗ ܣܘܠܩܐ ܚܕܒܫܒܐ، ܐܘܐ ܐܢܫܐ ܕܒܩ ܠܝ ܕܘܣܬܐ ܐܠܝ، ܣܒܒ ܚܙܐ ܠܝ ܟܣܠܗ ܕܝܗ ܕܐ ܐܘܪܚܐ ܕܡܠܦܢܘܬܐ ܦܪܝܫܬܐ ܡܢ ܐܘܪ̈ܚܬܐ ܕܐܢܝ ܕܝܢܐ عادي، ܦܪܝܫܐ ܡܢ ܒܪܢܫܐ. ܝܥܢܝ ܚܕ ܡܢܕܝ غريبܐ ܚܙܐ ܠܝ ܐܢܐ ܐܘܐ ܐܢܫܐ. ܘܬܒ ܠܝ ܡܢܗ ܕܝܗ ܘܕܒܩ ܠܝ ܚܒܪܐ ܐܠܝ، ܘܕܒܩ ܠܝ ܐܠܗ ܚܒܪܐ ܐܠܝ، ܘܫܪܚ ܗܘܐ ܠܝܠܘ̈ܬܐ، ܒܠܟܐ ܗܠ ܩܕܡܬܐ ܚܕܐ ܓܗܐ، ܗܠ ܐܝܓܗ ܕܩܪܝ ܗܘܐ ܕܝܓܗ ܕܩܕܡܬܐ. ܦܚܠܬܐ، ܐܘܐ ܒܘܬ ܡܘܕܝ ܝܘܠܦܢܐ ܗܝ ܩܪܘܬ ܗܘܐ؟ ܝܘܠܦܢܐ ܕܣܘܪܬ، ܝܘܠܦܢܐ ܕܣܘܪܬ ܠܫܢܐ ܕܝܡܐ ܗܘܐ، ܗܐ، ܝܘܠܦܢܐ ܕܣܘܪܬ ܠܫܢܐ ܚܕܬܐ ܘܠܫܢܐ ܐܪܡܝܐ. ܥܬܝܩܐ. ܐܘܐ ܠܫܢܐ ܕܐܟ ܡܗܡܙܘܡܐ ܒܝܗ، ܐܘܐ ܝܠܗ ܠܫܢܐ ܥܬܝܩܐ، قديم ܝܠܗ ܐܘܐ ܕܐܟ ܡܗܡܙܘܡܐ ܒܝܗ. ܐܝܢܐ ܐܪܡܝܐ ܠܫܢܐ ܚܕܬܐ ܝܠܗ ܐܘܐ. ܐܪܡܝܐ، ܐܪܡܝܐ ܝܥܢܝ ܐܪܥܐ ܪܡܢܬܐ. ܝܥܢܝ أرض عالية ܗܘܐ، ܐܪܥܐ ܪܡܢܬܐ ܗܘܐ. ܘܫܘܪܐ ܠܝ ܐܢܐ ܓܝ ܒܝܠܦܐ ܡܢ ܕܐܘܐ ܐܢܫܐ، ܐܢܐ ܐܝܬ ܗܘܐ ܠܝ ܩܪܝܢܐ ܩܪܢ ܗܘܐ ܓܘ ܟܬܒܐ ܕܓܒܪܢ، خليل جبران ܐܡܪܝ ܠܗ، ܩܪܢ ܗܘܐ ܓܘ ܟܬܒܐ ܕܝܗ، ܚܙܢ ܗܘܐ ܠܗ ܐܘܐ ܝܘܠܦܢܐ ܕܐܘܐ ܐܢܫܐ، ܝܥܢܝ ܡܛܒܘܩܐ ܡܢ ܕܐܘܐ ܝܘܠܦܢܐ. ܒܣ ܐܝ ܟܬܒܐ ܕܐܘܐ ܦܘܝܛܐ ܠܒܢܢܝܐ ܓܒܪܢ ܝܗܘܐ ܒܠܫܢܐ ܥܪܒܝܐ. ܒܠܫܢܐ ܥܪܒܝܐ، ܗܐ، ܐܢܐ ܩܪܢ ܗܘܐ ܠܗ ܥܪܒܐܝܬ، ܩܪܢ ܗܘܐ ܠܗ. ܘܟܬܒܐ ܕܩܪܘܬ ܗܘܐ ܐܢܐ ܒܠܫܢܐ ܕܓܢܢ. ܩܪܐ ܗܘܐ ܐܢܐ ܒܠܫܢܐ ܕܓܢܢ ܘܠܫܢܐ ܐܪܡܝܐ ܗܘܐ. ܘܡܦܪܫܘܬ ܗܘܐ ܒܝܠܝܗܝ، ܡܦܚܡܘܬ ܗܘܐ. ܗܐ، ܐܝܓܗ ܦܪܫܚ ܗܘܐ ܒܝܠܝܗܝ، ܐܝܓܗ ܐܢܐ ܚܝܪܢ ܗܘܐ ܒܝܗ ܕܝܗ ܓܘ ܟܬܒܐ ܕܝܗ، ܚܝܪܢ ܗܘܐ ܐܢ ܘܠܕܓܗ ܚܒܪ̈ܢܐ ܐܡܪܐ ܝܠܗ، ܐܢ ܠܐ ܝܕܥܬ ܠܗ ܒܣܘܪܬ ܒܠܫܢܐ ܐܪܡܝܐ، ܥܪܒܐܝܬ، ܗܕܟܐ ܝܠܗ ܡܥܢܝܐ ܕܝܗ. ܬܡܐ ܒܐܢܝ ܚܒܪ̈ܢܐ، ܚܕ ܚܒܪܐ ܡܢ ܕܐܘܐ ܘܚܕ ܚܒܪܐ ܚܕܟܐ ܡܢ ܕܐܘܐ ܘܚܕ ܚܒܪܐ ܡܢ ܓܘ ܓܕܢ̈ܐ ܘܚܕ ܚܒܪܐ ܫܡܝܥܐ ܘܚܕ ܚܒܪܐ ܝܠܝܦܐ ܘܚܕ ܚܒܪܐ ܛܝܐ، ܘܢܦܠ ܠܝ ܒܬܪ ܕܝܢܬ، ܡܘ ܝܘܡܐ ܢܦܠ ܠܝ ܒܬܪ ܕܝܢܬ ܘܒܬܪ تعمق، ܒܬܪ ܝܘܡܩܢ̈ܐ ܕܝܘܠܦܢܐ، ܘܕܒܩ ܠܝ ܩܝܪܐ، ܐܡܝܪܝ ܝܢ ܒܝܠܦܢ ܐܘܐ ܠܫܢܐ ܐܪܡܝܐ، ܝܢ ܡܝܬܢ ܓܘ ܒܝܬܐ. ܘܕܒܝܩܐ ܠܝ ܓܢܝ ܓܘ ܒܝܬܐ، ܐܝܢܐ ܟܦܠܢ ܬܡܐ ܓܘ ܬܠ ܓܡܥܐ، ܟܦܠܢ ܬܠ ܬܡܪ. ܬܠ ܬܡܪ ܝܗܘܐ ناحية، ܐܝܟ ܡܕܝܢܬܐ ܐܠܗ، ܝܥܢܝ. ܡܕܝܢܬܐ ܙܥܘܪܬܐ، ܓܘܪܬܐ. ܐܝܟ ناحية ܕܝܢ ܝܗܘܐ، ܝܥܢܝ، ܐܝܟ عاصمة ܐܬܘܪܝܐ ܗܘܐ. ܬܠ ܬܡܪ ܗܘܐ ܦܝܫܬܐ ܩܢܛܪܘܢ ܕܡܬܘܬܐ ܕܐܬܘܪ̈ܝܐ ܕܢܗܪܐ ܕܚܒܘܪ، ܘܬܡܐ ܫܘܬܐܣܐ ܡܢܚܐ ܡܠܟ ܝܥܩܘܒ، ܐܝܡܢ ܕܐܬܝܐ ܐܝܓܗ ܟܦܠܝ ܡܬܡܐ، ܦܪܫ ܠܝ ܡܢ ܕܗܘ ܚܒܪܝ ܣܘܠܩܐ. ܘܗܘܐ ܠܗ ܚܕܟܐ ܓܝ ܟܪܒܐ ܒܝܠܝܢܝ، ܘܠܐ ܒܘܫ ܚܙܐ ܠܝ ܐܢܐ ܗܘ ܐܢܫܐ. ܘܐܢܐ ܐܡܝܪܝ ܒܕܒܩܢ ܩܝܪܐ ܕخلص ܒܝܠܦܢ ܗܘ ܠܫܢܐ ܒܓܢܝ، ܝܢ ܡܝܬܢ ܝܢ ܒܝܠܦܢ. ܐܘܟܝ. ܩܝܡܢ ܐܝܓܗ ܕܒܝܪܢ ܠܗ ܬܪܥܐ ܒܬܪܝ ܐܫܬܐ ܝܪ̈ܚܐ. ܐܫܬܐ ܝܪ̈ܚܐ ܠܐ ܝܘܢ ܫܒܝܩܐ، حتى ܒܟܬܐ ܕܝܗ ܐܡܪܐ ܗܘܐ ܛܠܝ ܡܬܝܢܘܟ ܡܐܟܘܠܬܐ، ܐܡܪܐ ܠܐ ܒܥܝܢ ܡܐܟܘܠܬܐ، ܒܣ ܒܥܝܢ ܡܛܠ، ܒܣ ܒܥܝܢ ܡܛܠ ܕܐܗܐ حقيقة، ܐܝܬ ܠܝ ܚܕ هدف، ܐܝܬ ܠܝ ܚܕ ܢܝܫܐ، ܐܝܬ ܠܝ ܚܕ ܗܝܒܝ، ܐܡܪ ܒܥܝܢ ܡܛܢ ܠܐ ܗܝܒܝ ܚܙܚ ܡܐܝܟܐ ܝܢܐ ܡܛܝܐ ܐܢܝ ܡܠܦܢ̈ܐ، ܒܐܢܝ ܐܘܪܚܐ ܝܢܐ ܚܙܝܐ ܠܗ ܐܝܐ ܐܘܪܚܐ ܕܝܢܐ ܗܕܟܐ ܟܬܝܒܐ ܝܠܗ، ܐܘܐ ܝܘܠܦܢܐ، ܐܘܐ ܝܘܠܦܢܐ ܥܡܘܩܐ، ܕܠܐ ܝܠܗ ܒܝܕܥܝܐ ܠܗ ܐܢܫܐ ܐܠܐ ܒܣܪ ܘܒأمثال ܝܠܗ ܒܝܕܥܝܐ ܠܗ، ܒܡܬܠܐ ܝܠܗ. ܟܠܗ ܛܘܦܣ̈ܐ ܝܢܐ ܘܡܬܠ̈ܐ ܟܠܗ ܟܬܝܒܐ، ܠܐ ܝܠܗ ܛܘܦܣ̈ܐ ܘܡܬܠ̈ܐ ܝܢܐ، ܠܐ ܝܠܗ ܚܕ ܡܢܕܝ ܣܢܝܐ ܕܠܐ ܦܬܠܗ، ܚܕ ܚܒܘܫܐ ܡܬܬ ܠܗ ܓܘ ܓܝܒܘܟ، ܠܐ. ܚܕ ܝܘܠܦܢܐ ܝܠܗ ܒܥܝܐ ܡܬܚܡܢܬܐ، ܒܥܝܐ ܟܬܚܐ، ܒܥܝܐ ܓܢܓܪܐ، ܒܥܝܐ ܡܫܗܪܬܐ ܕܠܝܠܘ̈ܬܐ، ܒܥܝܐ ܓܢܓܪܐ، ܒܥܝܐ ܒܩܒܠܬ مسخرة، ܒܩܒܠܬ ܟܠ ܚܕ ܡܢܕܝ. ܪܒܐ ܨܦܝܝ ܡܢܕܝܢ̈ܐ ܕܡܘܕܟܪܝ ܠܘܟܘܢ. ܕܐܗܐ ܡܢܕܪܫ ܒܬ ܕܥܪܚ ܠܥܕܢܐ ܕܣܘܪܘܬܐ، ܘܡܢ ܒܬܪ ܕܗܝܓܗ ܡܢܕܪܫ ܒܬ ܬܢܚ ܘܒܬ ܕܥܪܚ ܗܡܙܡܚ ܒܘܬ ܕܐܢܝ ܝܘܠܦܢ̈ܐ ܘܒܘܬ ܕܐܗܐ ܟܬܒ̈ܐ ܘܡܢܕܝܢ̈ܐ ܕܝܬܘܢ ܩܪܝܐ. ܐܢ ܓܫܩܚ ܠܥܕܢܐ ܕܙܥܘܪܘܬܐ، ܐܡܝܪܘܟܘܢ ܡܕܟܪܘܟܘܢ ܒܪܝܘܬܘܢ ܓܘ ܐܬܪܐ ܕܐܝܪܢ. أيوه. ܝܕܥܝܬܘܢ ܓܘ ܕܐܝܡܝ ܡܕܝܢܬܐ ܝܢ ܓܘ ܕܐܝܡܝ ܡܬܐ؟ ܠܐ، ܠܐ، ܐܢܐ ܠܐ ܝܕܥܢ، ܓܘ ܗܠܡܘܢ ܝܐܡܪܝ ܗܘܐ ܠܗ ܒܣ. ܒܣ ܗܠܡܘܢ ܐܝ ܢܦܠܐ ܝܠܗ ܓܘ ܗܟܪܝ. ܐܝ، ܓܘ ܗܟܪܝ، ܓܘ ܩܘܪܕܝܐ ܗܘܐ. ܫܪܫܐ ܝܠܗ ܡܢ ܗܟܪܝ. أيوه، ܡܢ ܗܟܪܝ، أيوه. ܒܣ ܓܘ، ܡܢ ܒܬܪ 1915 ܦܠܛܢ، ܒܬܪ ܕܗܝܓܗ ܚܫܢ ܠܐܝܪܢ، ܝܐ ܒܐܘܪܚܐ ܕܐܝܪܢ ܒܬܪ ܕܗܝܓܗ ܐܬܝܢ ܠܥܝܪܩ، ܐܬܘܪ̈ܝܐ ܕܗܟܪܝ. ܒܣ ܓܘ ܥܝܪܩ ܠܐ ܝܕܥ ܓܘ ܕܐܝܡܝ ܡܕܝܢܬܐ. ܐܢܐ ܓܘ ܥܝܪܩ ܠܐ ܬܟܪܢ ܟܘ ܡܢܕܝ. ܠܐ، ܙܥܘܪܐ ܝܘܬ ܗܘܐ ܡܢ. ܠܐ ܬܟܪܢ، ܠܐ ܝܕܥܢ ܟܘ ܡܢܕܝ ܐܢܐ ܓܘ ܥܝܪܩ. ܘܒܪܕܘ ܩܕ ܟܡܦܢ ܐܢܐ ܕܝܢ ܡܢܕܝܢ̈ܐ ܘܠܐ ܠܐ. ܘܡܚܕܘܢ ܫܡܝܥܐ، ܕܘܟܬܐ ܕܝܢܐ ܝܬܝܒܐ ܐܬܘܪ̈ܝܐ ܠܢܗܪܐ ܕܚܒܘܪ، ܟܠܗ ܐܝ ܕܘܟܬܐ ܚܕ برية ܗܘܐ، ܡܕܒܪܐ، صحراء ܡܐܟ ܕܐܡܪܝ ܒܥܪܒܝ. برية ܡܠܝܬܐ ܥܩܪ̈ܒܐ ܘܡܠܝܬܐ ܚܘܘ̈ܬܐ ܗܘܐ، ܘܚܕ ܐܬܪܐ ܒܪܝܙܐ ܗܘܐ، ܘܡܛܪܐ ܒܨܘܪܐ ܗܘܐ ܗܝܓܗ. ܗܠ ܗܝܓܗ ܐܬܐ ܠܗ ܠܚܒܘܪ ܒܬܪ ܕܐܟܝ ܐܬܐ ܠܗ ܚܝܪܐ ܕܐܠܗܐ، ܘܐܠܗܐ ܗܘܠܗ ܡܛܪܐ، ܘܐܢܫ̈ܐ ܡܫܘܪܐ ܠܗ ܒܙܪܥܐ ܘܦܠܚܐ ܘܡܘܛܘܪܐ ܘܦܠܚܐ ܒܡܘܛܘܪܐ. ܒܣ ܐܝܐ ܟܠܝܬܐ ܝܠܗ ܠܐܢܫ̈ܐ، ܣܒܒ ܬܡܐ ܐܝܬ ܗܘܐ ܥܪܒܝܐ، ܐܝܬ ܗܘܐ ܩܘܪܕܝܐ ܥܪܒܝܐ ܡܪܥܝ ܗܘܐ ܥܪ̈ܒܐ، ܩܘܪܕܝܐ ܠܐ ܦܠܚܝ ܗܘܐ، ܐܝܡܢ ܕܐܬܝܢܐ ܐܬܘܪ̈ܝܐ ܦܠܚܢܐ ܒܙܪܘܬܐ. أيوه، ܥܪܒܝܐ ܗܪ ܫܘܠܐ ܟܠܗ ܝܘܡܐ، ܟܠܗ ܠܝܠܐ ܓܢܒܘܬܐ ܗܘܐ، ܐܬܝ ܗܘܐ ܐܠܢ ܒܠܝܠܐ ܡܙܕܘܥܐ، ܒܓܢܒܐ ܫܘܝܬܐ، ܒܓܢܒܐ ܥܪ̈ܒܐ، ܒܩܛܥܐ ܐܝܠܢ̈ܐ، ܒܓܢܒܐ ܥܢܒ̈ܐ ܙܪܝܥܐ ܐܢܕܝܢ ܟܠܗ ܒܟܪ̈ܡܢܐ ܕܥܢܒ̈ܐ، ܒܓܢܒܐ ܥܢܒ̈ܐ، ܢܒܘܠܐ ܥܢܒ̈ܐ. ܒܣ ܠܟܠ ܕܐܝ ܥܣܩܘܬܐ ܘܠܟܠ ܕܐܝ، ܝܥܢܝ ܩܫܝܘܬܐ ܕܚܝܘܬܐ، ܡܨܝܢܐ ܐܢ ܐܬܘܪ̈ܝܐ ܥܪܘܩܐ ܕܥܝܪܩ ܕܝܢܐ ܬܘܢܐ ܫܬܐܣܢܐ ܠܢܗܪܐ ܕܚܒܘܪ، ܡܫܘܚܠܦܢܐ ܐܝ ܕܘܟܬܐ، ܡܫܘܚܠܦܢܐ ܚܝܘܬܐ ܠܚܝܘܬܐ، ܡܝܠܢܘܬܐ ܠܩܝܢܘܬܐ، ܩܝܢܘܬܐ. ܠܩܝܢܘܬܐ، ܡܫܘܚܠܦܢܐ. ܡܨܬ ܕܐܡܪܬ ܠܢ ܚܕܟܡܐ ܒܗܝ ܥܕܢܐ ܡܢ ܕܟܪܬܘܟܘܢ، ܐܝܡܢ ܕܕܥܪܘܟܘܢ ܠܡܬܐ، ܡܢ ܕܪܒܣܝܐ، ܡܕܝܢܬܐ ܕܕܪܒܣܝܐ، ܕܥܪܘܟܘܢ ܫܬܐܣܠܘܟܘܢ ܓܘ ܡܬܐ ܢܗܪܐ ܕܚܒܘܪ. ܡܨܬ ܕܐܡܪܬ ܠܢ ܒܘܬ ܕܗܝܓܗ، ܒܘܬ ܙܪܘܝܬܐ، ܒܘܬ ܟܪ̈ܡܢܐ، ܡܘܡܐ ܡܐܝ ܙܪܥܝ ܗܘܘ، ܡܦܨܠܬ ܐܝܠܢ̈ܐ ܙܪܥܝ ܗܘܘ، ܕܐܟܝ ܡܫܬܝ ܗܘܘ ܢܫܘܪ̈ܝܐ ܡܝ̈ܐ. ܙܪܘܬܢ ܐܝ أساسي ܝܗܘܐ ܟܬܢܐ، ܟܬܢܐ ܙܪܥܚ ܗܘܐ ܟܬܢܐ، ܘܙܪܥܚ ܗܘܐ ܚܛ̈ܐ ܘܣܥܪ̈ܐ. ܐܢܝ ܡܢܕܝܢ̈ܐ ܙܪܥܚ ܗܘܐ. ܐܝܬ ܗܘܐ ܐܢܫ̈ܐ ܙܪܥܝ ܗܘܘ ܡܢܕܝܢ̈ܐ ܕܐܟ بقول، ما بقول، ܕܐܢܝ، ܫܫܡܐ، ܫܫܡܐ ܘܡܐ ܫܫܡܐ ܘܦܪܓܐ ܘܡܐ ܦܪܓܐ ܘذرة صفرا ܝܐܡܪܝ ܠܗ. ܡܟܐ. ܡܟܐ ܘܟܠ ܡܢܕܝ ܙܪܥܝ ܗܘܘ ܠܗ ܐܢܝ. ܐܝܢܐ ܣܗܡܐ ܙܘܕܐ، ܣܗܡܐ ܫܪܫܐ أساسي ܝܗܘܐ ܟܬܢܐ ܘܚܛܐ. ܗܐ، أساس ܕܝܗ ܟܬܢܐ ܘܚܛܐ ܝܗܘܐ. ܚܝܘܬܐ ܟܠܝܬܐ ܗܘܐ ܠܕܐܢܝ أساس ܦܘܠܚܢܐ ܝܥܢܝ. ܘܡܢ ܓܒܐ ܕܐܝܠܢ̈ܐ ܘܦܐܪ̈ܐ ܘܢܡܐ، ܐܡܝ ܦܨܠܐ ܒܘܫ ܠܚܡ ܗܘܐ ܬܡܐ ܓܘ ܝܥܢܝ ܟܠܗ، ܝܥܢܝ ܐܘ ܡܢܕܝ ܒܘܫ ܐܢܢܩܝܐ ܟܣ ܐܝܠܢ̈ܐ ܕܥܢܒ̈ܐ. ܥܢܒ̈ܐ، ܕܠܝܬ̈ܐ ܕܥܢܒ̈ܐ. ܕܠܝܬ̈ܐ ܕܥܢܒ̈ܐ، ܐܢܝ ܗܘܐ ܐܘ ܒܘܫ ܡܘܚܒܬ ܟܣ. ܐܝܬ ܗܘܐ ܡܢܝܗܝ ܙܪܥܝ ܗܘܘ ܡܫܡܫ̈ܐ، ܙܪܥܝ ܗܘܘ ܚܘܚ̈ܐ، ܙܪܥܝ ܗܘܘ ܐܢܓܣ̈ܐ، ܙܪܥܝ ܗܘܘ، ܝܥܢܝ ܡܢܕܝܢ̈ܐ، ܬܘܬ̈ܐ، ܟܠ ܡܢܕܝ ܙܪܥܝ ܗܘܘ ܐܝܠܢ̈ܐ. ܐܝܢܐ ܓܢܒ̈ܐ ܠܐ ܫܒܩܝ ܗܘܘ ܠܢ ܚܝܘܬܐ. دائما ܗܘܐ ܗܘܐ ܚܕܪ̈ܘܢܐ ܡܝܘܩܐ ܠܗ ܝܥܢܝ ܟܠ ܥܕܢܐ. ܘܐܢܝ ܐܝܠܢ̈ܐ ܕܙܪܥܝ ܗܘܘ، ܐܢܝ ܦܐܪ̈ܐ، ܬܚܡܐ ܕܦܐܪ̈ܐ، ܬܣܢܝܩܘܬܐ ܕܒܝܬܐ ܗܘܐ ܝܢ ܠܐ، ܠܐ، ܡܙܒܢܬܐ ܕܒܝܬܐ ܗܘܐ، ܠܐ، ܠܝܬ ܗܘܐ ܙܒܢܐ ܡܙܒܘܢܐ ܠܝܬ ܗܘܐ، ܝܐ ܕܘܬ ܗܘܐ ܛܫܘܐ ܘܚܫܒܐ ܕܐܬܐ ܒܕܚܠ ܗܘܐ ܟܣܠܘܟ ܘܠܐ قضية ܡܙܒܘܢܐ، ܠܐ، ܠܐ، ܠܐ ܗܘܐ. ܘܡܢ ܓܒܐ ܕܥܢܒ̈ܐ، ܡܛܪܨܝ ܗܘܘ ܚܡܪܐ ܡܢ ܕܐܢܝ ܥܢܒ̈ܐ ܝܢ؟ ܐܝܬ ܗܘܐ ܡܢܗ ܡܛܪܨܝ ܗܘܘ ܚܡܪܐ، ܐܝܬ ܗܘܐ ܡܢܗ ܥܒܕܝ ܗܘܘ ܝܒܝܫܐ، ܥܒܕܝ ܗܘܘ، ܐܝܬ ܗܘܐ ܡܢܗ ܬܠܝ ܗܘܘ ܬܐ ܣܬܘܐ، ܫܒܩܝ ܗܘܘ ܬܐ ܣܬܘܐ، ܬܠܝ ܗܘܘ ܬܠܝܐ، ܬܠܝܐ. ܘܫܘܪܝܐ ܡܢ ܩܕܡ ܕܐܬܝ ܗܘܘ ܐܢܝ ܬܘܩܢ̈ܐ ܡܚ ܡܟܝܢ̈ܐ ܡܛܘܪ̈ܐ، ܡܢ ܩܕܡ ܕܝܗ ܕܐܟܝ ܗܘܐ ܡܫܬܝܬܐ، ܐܘ ܚܕ ܡܫܬܝܬܐ ܢܐܘܪ̈ܐ ܗܘܐ، ܢܐܘܪ̈ܐ ܪܫ ܚܒܘܪ، ܟܠܗ ܢܐܘܪ̈ܐ ܡܛܘܪ̈ܣܐ، ܚܕ ܫܩܝܬܐ ܗܘܐ، ܢܐܘܪ̈ܐ ܚܕ ܫܩܝܬܐ، ܐܓܘ ܗܝܘܡ ܦܠܝ ܠܗ 20، 30 عائلات، ܟܠ ܚܕ ܝܥܢܝ ܠܐ ܡܛܐ ܟܠ 10 ܝܘܡܢ̈ܐ ܠܐ ܡܛܐ ܝܥܢܝ ܡܝ̈ܐ ܒܨܘܪ̈ܐ. ܡܝ̈ܐ ܒܨܘܪ̈ܐ ܚܕܟܐ ܗܘܐ. ܚܕ ܫܩܝܬܐ ܕܘܪܬܐ ܗܘܐ ܝܥܢܝ. ܘܕܐܢܫ̈ܐ ܕܠܐ ܝܕܥܝ ܢܐܘܪܐ ܡܠܐ ܕܐܟܝ ܡܛܘܪܣܬܐ ܒܡܐ ܡܛܪܣܝ ܗܘܘ ܠܗ ܢܐܘܪܐ. ܡܢ ܩܝܣ̈ܐ ܘܩܪܝܬܐ ܘܩܝܣ̈ܐ ܘܬܘܣܛ ܠܗ ܗܕܟܐ ܠܓܘܬܝܢ. ܦܬܠ ܗܘܐ ܢܐܘܪܐ ܡܪܝ ܗܘܐ ܐܢ ܣܛܠܐ ܘܕܣܩܝ ܗܘܘ ܘܕܒܝܙܝ ܗܘܘ ܓܘ ܥܡܒܪ، ܘܥܡܒܪ ܐܙܠ ܗܘܐ ܒܫܩܝܬܐ ܡܝ̈ܐ. ܝܥܢܝ ܦܬܠܬܐ ܕܢܐܘܪܐ ܡܢ ܚܝܠܐ ܕܡܝ̈ܐ. ܡܢ ܚܝܠܐ ܕܡܝ̈ܐ. ܚܝܠܐ ܕܡܝ̈ܐ ܕܢܐܘܪܐ. ܘܓܘ ܦܬܠܬܐ ܕܝܗ، ܬܘܣܛ ܠܗ ܡܠܝ ܗܘܘ ܡܝ̈ܐ، ܡܠܝ ܗܘܘ ܘܡܣܦܩܝ ܗܘܘ ܓܘ ܫܩܝܬܐ. ܐܝܘܐ، ܗܪ ܦܬܠܐ ܗܘܐ ܗܘܐ ܥܠ ܛܘܠ ܟܠܗ ܕܠܝܠܐ. ܝܥܢܝ ܠܝܠܐ ܘܝܘܡܐ ܗܘܐ ܡܝ̈ܐ. ܗܐ، ܠܝܠܐ ܘܝܘܡܐ ܦܠܚܐ ܗܘܐ ܢܐܘܪܐ. ܟܠܗ ܠܝܠܐ ܗܘܝܐ ܨܪܨܪܝܬܐ ܕܚܕ ܒܙܡܪܐ ܝܠܗ، ܡܘܣܝܩܐ ܝܠܗ. ܗܐ، ܡܘܣܝܩܐ ܝܠܗ ܕܐܡܪܬ ܕܡܟ ܗܘܐ ܐܢܫܐ ܫܢܬܐ ܪܢܐ ܠܩܠܐ ܕܢܐܘܪܐ. ܐܝܬ ܗܘܐ ܡܢܗ ܕܦܪܙܠܐ، ܐܝܬ ܗܘܐ ܡܢܗ ܕܩܝܣܐ. ܐܝܓܗ ܐܢ ܕܝܗܘܐ ܫܘܠܐ ܕܦܪܢܣܝ̈ܐ ܐܢܝ ܕܦܪܙܠܐ ܗܘܘ. ܘܐܢ ܕܝܗܘܐ ܫܘܠܐ ܕܝܢ ܐܬܘܪ̈ܝܐ ܐܢܝ ܕܩܝܣܐ. ܘܐܢܐ ܗܪ ܡܛܪܣܝ ܗܘܘ ܐܢܐ ܒܫܘܦܐ ܬܡܐ ܝܢ ܡܛܪܣܝ ܗܘܘ ܗܪ ܒܫܘܦܐ، ܗܪ ܒܫܘܦܐ ܡܛܪܣܝ ܗܘܘ، ܕܐܬܐ ܗܘܐ ܢܓܪܐ. ܡܬܝ ܗܘܘ ܐܢܐ ܟܠܗ ܡܢܕܝܢ̈ܐ ܗܪ ܠܐ ܕܘܟܐ ܬܡܐ ܝܢܐ، ܣܒܒ ܝܩܘܪܐ ܝܠܗ، ܝܩܘܪܐ ܘܓܘܪܐ. ܘܓܘܪܐ ܝܠܗ ܪܒܐ. ܚܕܟܡܐ ܡܢܝܗܝ ܐܝܬ ܗܘܐ ܐܢܐ ܚܕ ܩܛܪܐ ܕܟܡܐ ܡܬܪ̈ܐ، ܝܢܐ، ܝܥܢܝ دائرة ܕܝܗ ܪܒܐ ܓܘܪܬܐ، ܪܒܐ ܓܘܪܬܐ. ܬܘܝܐ ܗܘܐ ܗܠ 8 ܡܬܪ̈ܐ ܙܘܕܐ ܩܛܪܐ. ܗܠ 8، ܗܠ 10 ܐܝܬ ܡܢܗ، ܗܠ 10 ܡܬܪ̈ܐ، ܪܒܐ ܓܘܪܬܐ. ܘܐܝܬ ܡܢ ܢܐܘܪ̈ܐ ܦܝܫܐ ܝܢ ܦܪܝܩܐ ܝܢܐ؟ ܕܐܗܢ ܓܘ ܚܡܐ ܐܝܬ ܓܗ ܡܢܝܗܝ، ܝܥܢܝ ܓܘ ܚܡܐ، ܡܕܝܢܬܐ ܕܚܡܐ ܐܝܬ ܓܗ ܡܢܝܗܝ. ܐܝܬ ܦܝܫܐ، ܒܠܟܐ ܕܝܢܐ ܫܒܝܩܐ ܠܗ ܬܠܐ تراث، ܝܥܢܝ. ܠܐ ܡܦܠܚܝ ܠܗ. ܓܗ ܐܝܡܢ ܒܬܪ ܗܕܟ ܓܗ ܐܬܐ ܠܗ ܡܘܛܘܪ̈ܐ، ܐܬܐ ܠܗ ܡܦܠܚ ܠܗ ܡܘܛܘܪ̈ܐ، ܟܠ ܡܬܐ ܚܕ ܡܘܛܘܪ، ܡܘܛܘܪ̈ܐ ܕܘܬܣܝ ܐܡܪܝ ܗܘܘ ܐܢܝ، ܟܠ ܡܬܐ ܚܕ ܡܘܛܘܪ ܐܝܬ ܗܘܐ ܠܗ. ܐܝܓܗ ܙܚܡܬ ܗܘܐ ܕܡܛܝ ܗܘܘ ܠܘܟ ܕܘܪ ܕܡܝ̈ܐ. ܣܒܒ ܥܝܠܬ ܪܒܐ، ܟܡܦܐ ܡܠܝܐ ܗܘܐ ܐܢܫ̈ܐ، ܩܘܪܒܐ 200، 300 ܐܢܫ̈ܐ، 300 ܥܝܠܬ، ܐܝܟܐ ܡܨܝ ܚܕ ܡܘܛܘܪ، ܚܕ ܡܘܛܘܪ. ܐܝܓܗ ܡܫܘܪܐ ܠܗ ܐܢܫ̈ܐ ܒܙܒܢܐ ܬܐ ܓܢܗ، ܟܠ ܚܕ ܒܙܒܢܐ ܬܐ ܓܢܗ، ܡܘܛܘܪ ܡܬܘܒܐ ܬܐ ܓܢܗ، ܡܫܬܘܒܐ. ܫܦܪܐ ܗܘܐ ܬܐ ܓܢܗ. ܐܝܓܗ ܒܬܪ ܗܕܟ ܐܚܢܝ ܬܦܠܢ ܐܡܪܢ ܠܘܟ ܠܡܕܝܢܬܐ ܕܬܠ ܘܡܫܘܪܐ ܠܢ ܦܠܚܐ ܒزراعة. ܒزراعة ܐܙܚ ܗܘܐ ܕܒܩܚ ܗܘܐ ܐܦܪ̈ܢܐ ܒܐܘܓܪܐ، ܕܒܩܚ ܗܘܐ ܕܘܢܝܡ̈ܐ ܪܒܐ، ܐܠܦ̈ܐ ܕܘܢܝܡ̈ܐ ܕܒܝܩܚ ܓܘ ܡܬܐ ܫܡܐ ܕܝܗ ܝܠܗ ܬܠ ܨܝܕܐ، 2000 ܕܘܢܝܡ̈ܐ ܙܪܥܚ ܗܘܐ ܐܢܝ ܒܫܢܬܐ. 2000 ܪܒܐ ܪܒܐ ܓܘܪܐ. 2000 ܕܘܢܝܡ̈ܐ، 1000 ܡܘ ܓܒܐ ܘ1000 ܡܘ ܓܒܐ ܕܚܕ. ܦܚܠܬܐ ܟܠ ܕܘܢܡ ܟܡܐ ܡܬܪ̈ܐ ܡܪܒܥ ܝܠܗ؟ ܟܠ ܕܘܢܡ 1000 ܡܬܪ̈ܐ ܡܪܒܥ. 1000 ܡܬܪ̈ܐ ܡܪܒܥ ܝܠܗ. ܙܒܢܢ ܬܪܟܬܝܪ، ܙܒܢܢ ܬܪܟܬܝܪ زنجير ܫܡܗ كاتربيلار ܝܠܗ، أمريكاني. ܙܒܝܢܐ ܚܕ ܕܪܣܐ، ܚܙܕܐ ܚܛܐ، ܚܙܕܐ ܚܛܐ. ܘܐܝ ܡܐܝܟܐ ܘܐܦ ܐܝ ܘܚܕܟܐ ܝܕܥܬ ܓܢܘܟ ܢܦܠ ܒܬܪ ܕܐܢܝ ܦܘܠܚܢ̈ܐ ܗܝܓܗ ܝܘܠܦܢ ܡܢܫܐ ܠܗ ܚܕܟܐ. ܗܝܓܗ ܡܢܫܐ ܠܗ ܚܕܟܐ ܝܘܠܦܢܐ. ܘܒܬܪ ܗܕܟ ܐܬܐ ܠܝ ܕܟܝܪܝ ܡܢ والله ܐܢܐ ܡܐ ܩܘܠܢ ܗܘܐ، ܡܢܕܝ ܡܐ ܩܘܠܐ ܦܠܛ ܠܗ ܒܬܪܝ. والله ܟܠ ܡܢܕܝ ܡܪܘܟܐ ܠܝ ܐܢܐ. ܐܡܝܪܝ ܬܠܝܦܘܢܝ ܨܠܝܒܐ، ܐܡܝܪܝ ܚܝܘܟ ܕܘܢܝܐ ܛܠܒܘܟܘܢ ܘܐܢܐ ܒܣܝ ܡܢܘܟܘܢ. ܒܣ ܠܐ ܙܪܘܥܬܐ ܦܠܝܚܘܬܘܢ ܦܪܙܠܐ ܐܢܝ ܡܢ ܛܘܪ̈ܐ، ܐܢܝ ܬܪܟܬܝܪ̈ܐ، ܗܐ، ܦܠܝܚܐ، ܒܥܝ ܡܛܪܘܣܐ، ܗܐ، ܦܠܝܚܐ ܒܥܝ ܬܪܟܬܝܪ̈ܐ ܫܪܝܐ، ܡܬܘܝܐ، ܫܚܠܘܦܐ. ܐܬܡܒܝܠ ܘܐܙܚ ܗܘܐ ܐܬܡܒܝܠ، ܐܙܚ ܗܘܐ ܠܡܕܝܢܬܐ، ܗܝܓܗ ܐܬܡܒܝܠ ܡܛܪܘܣܐ ܬܪܟܬܝܪ، ܡܛܪܘܣܐ ܕܪܣܐ. ܗܐ. ܠܐ، ܠܐ ܗܘܐ ܫܘܠܐ ܕܙܪܘܥܬܐ ܒܣ ܠܐ، ܠܐ، ܫܘܠܐ ܕميكانيكي، ܦܠܚܚ ܗܘܐ ܠܗ ܪܒܐ. ܘܐܢܐ ܐܝܬ ܗܘܐ ܠܝ ܦܬܝܚܢ محل ܫܡܐ ܕܝܗ ܐܓܢܛܐ ܝܡܪܘܬܘܢ ܠܗ، ܐܚܬܘܢ ܡܐ ܝܡܪܘܬܘܢ ܠܗ؟ ܐܓܢܛܐ ܕقطع تبديل، ܐܢܝ ܕܘܟܢ̈ܐ، ܕܘܟܢ̈ܐ ܕܦܪܙܠܐ. ܕܘܟܢ̈ܐ ܕܦܪܙܠܐ، ܐܢܝ قطعة ܫܘܚܠܦ̈ܐ. ܗܐ، قطعة ܡܫܚܠܘܦܐ، ܟܠܗ ܡܛܘܪ̈ܐ، ܒܪܓܝܐ، ܡܟܝܢ̈ܐ، ܒܪܓܝܐ، ܘܡܢܕܝܢ̈ܐ ܕآلات زراعية، ܟܠܗ، ܣܢܝܩܘܬܐ. ܦܠܚ ܠܢ ܘܚܕ ܓܗܐ ܐܬܐ ܠܗ، ܐܬܝܬܐ ܠܗ ܠܒܠܝ، ܐܢܐ ܥܡܪܝ 35 ܫܢ̈ܐ ܗܘܐ ܗܝܓܗ. ܘܐܝܬ ܗܘܐ ܠܝ ܩܘܪܒܐ ܕܬܫܥܐ ܝܠܘܢܟ̈ܐ. ܬܫܥܐ ܒܢܘܢ̈ܐ. ܐܠܗܐ ܢܛܪ. ܐܡܝܪܝ خلاص ܒܣ ܝܥܢܝ. ܐܢܐ ܒܣ ܝܥܢܝ ܗܠ ܓܗ ܕܪܢ ܘܝܠܦܢ، ܐܢܐ ܐܝܡܢ ܒܝܠܦܢ ܗܝܓܗ. ܗܝܓܗ ܡܪܘܦܝ ܠܝ ܐܝܕܢ ܟܠ ܚܕ ܡܢܕܝ ܘܐܡܝܪܝ ܬܐ ܕܐܢܝ ܝܠܘܢܟ̈ܐ ܕܝܝ ܡܝܟܘ ܗܝܓܗ ܥܡܪܐ ܕܝܝ 25 ܫܢ̈ܐ. ܒܪܘܢܐ ܗܘ ܓܘܪܐ. ܗܐ، ܒܪܘܢܐ ܗܘ ܓܘܪܐ، 25. ܐܡܝܪܝ ܦܘܫ ܘܟܠ ܕܗܘ ܒܝܬܐ ܘܐܢܐ ܫܩܠ ܒܣ ܡܫܬܐܠܢܘܬܐ. ܘܡܬܘܣܠܡܐ ܠܝ ܐܛܡܒܝܠ ܘܬܪܟܬܘܪ، ܟܠ ܡܢܕܝ ܐܠܗ ܕܝܗ، ܘܐܢܐ ܥܒܝܪܝ ܓܘ ܒܝܬܐ ܘܩܛܠ ܠܝ ܬܪܥܐ ܒܬܪܝ ܘܬܒ ܠܝ ܒܬܪ ܝܘܠܦܢܐ. ܘܝܕܥܬ ܓܢܘܟ ܡܢ ܐܘ ܕܡܛܐ ܠܗܘ ܝܘܠܦܢܐ، ܠܐ ܐܬܐ ܒܚܕ ܠܝܠܐ ܘܚܕ ܝܘܡܐ، ܐܠܐ ܒܫܗܪܬܐ ܕܠܝܠܘ̈ܬܐ ܘܫܢ̈ܐ. ܪܒܐ ܨܦܝܝ. ܠܐ ܚܕ ܫܢܬܐ ܘܬܪܝ ܘܬܠܬܐ، ܫܢ̈ܐ ܡܘܪܬܐ ܟܠܗ ܚܝܘܟ ܒܛܥܝܐ ܒܬܪ ܕܗܘ ܝܘܠܦܢܐ ܘܗܝܟ ܠܐ ܡܛܬ ܠܗ. ܘܐܢܐ ܘܗܘ ܝܘܠܦܢܐ ܝܩܪܬ ܗܘܐ ܠܗ ܒܠܫܢܐ ܥܪܒܝܐ ܘܠܫܢܐ ܐܬܘܪܝܐ. ܠܫܢܐ ܥܪܒܝܐ ܘܠܫܢܐ ܐܪܡܝܐ ܩܪܢ ܗܘܐ. ܡܘܬܐ ܠܝ ܟܬܒ̈ܐ ܒܠܫܢܐ ܐܪܡܝܐ، ܠܐ ܝܕܥܢ ܗܘܐ ܩܪܢ ܗܘܐ ܐܢܐ. ܠܐ ܝܕܥܢ ܗܘܐ ܡܐ ܝܠܗ ܡܥܢܝܐ ܕܝܗ. ܩܪܢ ܗܘܐ ܐܢܐ، ܐܝܢܐ ܠܐ ܝܕܥܢ ܡܐ ܝܠܗ ܡܥܢܝܐ ܕܝܗ. ܘܫܘܪܐ ܠܝ ܒܟܬܒܐ. ܫܩܠܢ ܗܘܐ ܟܠ ܟܬܒܐ ܕܡܝܬܢ ܗܘܐ ܠܗ ܡܣܚܢ ܗܫܐ، ܗܘܠ ܗܘܐ ܠܝ ܬܐ ܚܕ ܝܪܚܐ، ܐܝܓܗ ܚܕ ܝܪܚܐ، ܠܐ ܡܕܥܢ ܗܘܐ ܩܪܢ ܗܘܐ ܠܗ ܟܠܗ، ܟܬܒܢ ܗܘܐ ܡܢܗ ܕܝܗ. ܫܩܠܢ ܗܘܐ ܡܢܗ ܕܝܗ ܪܒܐ ܘܡܠܢ ܗܘܐ ܚܕܝܢܐ ܐܢܐ ܕܦܬܪ̈ܐ. ܕܗܢ ܐܝܐ ܛܘܦܣܐ ܚܕ ܡܢ ܟܬܒ̈ܐ. ܣܒܒ ܐܝܓܗ ܠܝܬ ܗܘܐ ܡܟܝܢܐ ܕܫܩܠܝ ܗܘܐ ܫܟܠܐ. ܠܐ، ܠܐ، ܐܝܓܗ ܠܝܬ ܗܘܐ كمبيوترات ܘܡܐ كمبيوترات وآلات ܘܡܢܕܝܢ̈ܐ ومطابع ܠܝܬ ܗܘܐ ܐܝܓܗ. ܟܠܗ ܒܐܝܕܐ ܘܩܠܡܐ. ܝܥܢܝ ܟܬܒ̈ܐ ܠܐ ܡܛܝ ܗܘܐ ܠܐܝܕܐ، ܗܘܢ ܫܩܠܬ ܗܘܐ ܡܢ ܐܢܫ̈ܐ. ܐܝܘܐ، ܫܩܠܢ ܗܘܐ ܡܢ ܐܢܫ̈ܐ ܐܝܟ ܐܝܣܦܐ، ܐܝܟ عيار، ܝܥܢܝ. ܫܩܠܬ ܗܘܐ ܠܗ ܩܐ ܕܐܗܐ ܥܕܢܐ ܟܪܝܬܐ ܘܡܛܝ ܗܘܐ ܠܗ. ܘܗܘܐ ܒܬܪܗ ܘܠܐ ܦܪܩ ܠܘܟ ܡܢܗ ܘܝܠܐ ܘܓܠܕܐ ܘܡܝܬܝ. ܘܓܘ ܕܗܝ ܥܕܢܐ ܡܓܪܒܘܬ ܗܘܐ ܕܟܬܒܬ ܗܘܐ. ܡܫܘܕܪ ܠܝ، ܐܢܐ ܡܫܘܪܐ ܠܝ ܐܝܓܗ ܒܟܬܒܐ. ܐܡܢ ܒܟܬܒܢ ܒܬܪ ܗܕܟ ܐܡܢ ܒܠܝܦܢ. ܫܘܪܐ ܠܝ ܒܟܬܒܐ ܗܠ ܐܝܓܗ ܡܠܝܐ ܠܝ ܐܝܐ ܕܦܬܪ، ܐܝܐ. ܒܣ ܪܒܐ ܪܒܐ ܟܬܒܬܐ ܣܪܛܐ ܫܦܝܪܐ ܝܠܗ، ܪܒܐ ܟܠܢܐ ܝܠܗ. ܡܩܕܡܬ ܡܛܒܥܬܐ ܝܠܗ. ܐܘܐ ܒܩܠܡܐ ܢܩܕܬܐ ܝܠܗ، ܠܐ؟ ܐܘܐ ܒܩܠܡܐ ܢܩܕܬܐ ܝܠܗ. ܒܣ ܪܒܐ ܪܒܐ. ܐܘܐ ܕܝܘܚܢܢ ܒܢܝܢ ܝܠܗ، ܓܘܢ ܒܢܝܢ ܝܐܡܪܝ ܠܗ. ܐܘܐ ܣܦܪܟܝ ܝܠܗ ܫܡܐ ܕܝܗ. ܐܘܐ ܣܦܪܟܝ ܝܠܗ، مسافر إلى أورشليم ܝܠܗ ܐܘܐ، ܝܥܢܝ. ܐܝܢܐ ܟܪܬܐ الخاصة ܝܠܗ. ܟܪܬܐ ܡܥܢܝܐ ܕܝܗ ܚܛܝܬܐ ܝܠܗ، ܚܛܝܬܐ الخاصة ܕܝܗ. ܚܛܝܬܐ الخاصة. ܘܡܐܝܟܐ ܝܠܗ ܒܪܚܫܐ، ܡܐܝܟܐ ܝܠܗ ܒܪܚܫܐ ܠܐܘܪܫܠܡ؟ ܡܢ ܕܐܝܟܐ ܝܠܗ ܡܫܪܘܝܐ؟ ܡܫܪܘܝܐ ܝܠܗ ܗܪ ܡܢ ܠܢܕܢ ܒܓܢܐ ܕܝܗ. ܡܢ ܠܢܕܢ ܝܠܗ، ܐܢܓܠܣܢܝܐ ܝܠܗ. ܐܢܓܠܣܢܝܐ ܝܠܗ. ܘܒܪܚܫܐ ܝܠܗ ܬܐ ܐܘܪܫܠܡ. ܘܟܪܬܐ الخاصة ܕܝܗ ܝܠܗ، ܘܝܕܥܬ ܒܟܠܢ̈ܐ معوقات ܒܐܬܝܐ ܝܢܐ ܩܡܐ ܕܝܗ. ܬܪܩܠܝܬ̈ܐ ܓܘ ܐܢܫ̈ܐ ܬܪܩܠܝܬ̈ܐ ܪܒܐ ܝܢܐ ܒܐܬܝܐ ܩܡܐ ܕܝܗ، ܟܠܗ ܒܚܠܨܐ ܝܠܗ. ܗܠ ܕܝܠܗ ܡܛܝܐ ܩܡ ܙܩܝܦܐ ܕܡܫܝܚܐ، ܢܦܠܐ ܝܠܗ ܟܪܬܐ ܡܢܗ، ܒܟܝܦܐ ܝܠܗ ܓܘ ܚܕ ܘܐܕܝ ܠܐ ܦܝܫܠܗ ܒܬܠܩܐ ܝܠܗ ܟܪܬܐ. ܝܥܢܝ ܚܫ ܠܗ ܚܛܝܬܐ ܕܝܗ. ܟܠܗ ܗܝ ܥܕܢܐ ܩܡ ܙܩܝܦܐ ܕܡܪܢ. ܝܥܢܝ ܗܘ ܟܬܒܐ ܦܝܫܐ ܝܠܗ ܟܬܝܒܐ ܒܐܢܓܠܣ ܘܡܬܘܪܓܡܐ ܠܣܘܪܬ. ܐܝܘܐ، ܡܬܘܪܓܡܐ ܠܣܘܪܬ ܘܐܢܐ ܒܣܘܪܬ ܫܩܝܠܐ ܠܗ ܐܢܐ ܡܢ ܐܢܫ̈ܐ. ܘܡܢܝ ܝܠܗ ܡܬܪܓܡܢܐ ܕܝܗ، ܡܬܪܓܡܢܐ ܕܝܗ ܠܐ ܝܕܥܬ؟ ܠܐ، ܠܐ ܝܕܥܢ ܐܢܐ ܡܢܝ ܝܠܗ، ܐܢܐ ܡܢ ܬܘܚܙܐ ܠܗ ܚܛܐ. ܡܛܝܐ ܠܗ ܠܐܝܕܘܟ، ܒܣ ܟܬܝܒܬ ܡܢܕܝܢ̈ܐ. ܟܬܝܒܐ ܒܫܢܬܐ 1994. ܐܝܘܐ. ܪܒܐ ܨܦܝܝ. ܝܥܢܝ ܗܕܟܐ ܡܥܢܝܐ ܡܐܐ ܕܟܬܒ̈ܐ. ܗܐ، ܡܘܬܝ ܟܬܒ̈ܐ ܪܒܐ ܝܥܢܝ، ܐܝܓܗ ܡܫܘܪܐ ܠܝ، ܐܝܓܗ ܒܬܪܐ بالعمق، ܐܝܓܗ ܒܛܥܝܐ، ܐܝܓܗ ܩܪܐ ܠܝ زردشتية، ܘܩܪܐ ܠܝ بوذية، ܘܩܪܐ ܠܝ هندوسية، ܘܩܪܐ ܠܝ كونفوشيسية، ܘܩܪܐ ܠܝ، ܝܥܢܝ، ܩܪܐ ܠܝ ديانات ܪܒܐ. ܒܥܝܢ ܕܝܕܥܢ ܕܥܒܕܢ مقارنة، ܐܝܟܐ ܝܠܗ ܕܘܙܘܬܐ، ܕܒܩ ܐܢܫܐ ܒܝܗ ܕܝܗ ܘܡܛܐ ܠܗܘ هدف ܕܝܠܗ ܓܘ ܚܝܠܐ ܕܝܗ. ܘܐܢܝ ܟܬܒ̈ܐ ܕܐܢܝ ܬܘܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܒܠܫܢܐ ܥܪܒܝܐ ܘܝܢ ܐܢܐ ܒܠܫܢܐ ܥܪܒܝܐ، ܕܘܝ ܒܠܫܢܐ ܥܪܒܝܐ، ܐܝܬ ܗܘܐ ܕܐܢܓܠܣܢܝܐ ܡܬܘܪܓܡܐ ܠܠܫܢܐ ܥܪܒܝܐ، ܐܝܬ ܗܘܐ ܕܦܪܢܣܝܐ ܡܬܘܪܓܡܐ ܠܠܫܢܐ ܥܪܒܝܐ، ܐܝܬ ܗܘܐ ܕܬܝܪ ܕܝܫܪܕܢ ܦܪܢܣܝܐ ܗܘܐ، ܐܝܢܐ ܡܬܘܪܓܡܐ ܠܥܪܒܝ. ܐܘܐ ܐܢܐ ܩܪܝܢ ܠܗ ܟܣܢܕܪܐ ܠܝܙܕܝ ܐܡܪܝ ܠܗ، ܗܠ ܐܕܝܘܡ ܝܘܡܐ ܡܚܫܢ ܥܒܕܝ مقابلة ܡܢܗ ܕܝܗ، ܣܚܝ ܝܠܗ ܐܝܬ ܠܗ ܟܬܒܐ الرد على اليهودية واليهودية المسيحية. ܕܐܝܟܐ ܝܠܗ ܗܘ؟ ܕܣܘܪܝܐ ܝܠܗ؟ ܫܡܝ ܝܠܗ. ܫܡܝ ܝܠܗ، ܘܗܠ ܕܐܗܐ ܣܚܝ ܝܠܗ، ܐܦ ܗܘ ܝܠܗ ܥܒܝܕܐ عملية ܬܪܘܝ ܥܝܢ̈ܐ ܕܝܗ ܡܣܟܢܐ. ܝܥܢܝ ܡܫܝܚܝܐ ܝܠܗ ܕܣܘܪܝܐ. ܡܫܝܚܝܐ ܘܓܘܪܐ ܝܠܗ ܓܝܒ ܫܢ̈ܐ، ܒܘܫ ܓܘܪܐ ܝܠܗ ܡܢܝ. ܓܠܝܕܢ، ܗܠ ܕܐܗܐ. ܩܪܐ ܠܘܟ ܒܘܬ ܕܐܢܝ ܬܘܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܚܙܐ ܠܘܟ ܚܕ ܐܣܘܪܐ. ܐܝܘܐ، ܚܙܐ ܠܝ إنه ܐܝܬ تقارب، إنه ܟܠܗ ܗܘܢ ܒܚܕ هدف، ܡܚܟܘܝܐ ܒܚܕ هدف. ܐܦܢ ܝܠܗ ܐܢܓܠܣܢܝܐ، ܐܦܢ ܝܠܗ ܥܪܒܝܐ، ܐܦܢ ܝܠܗ زرادشتي، ܐܦܢ ܝܠܗ ܗܢܕܘܝܐ، ܐܝܢܐ ܟܠܗ ܚܕ هدف ܝܢܐ ܡܚܟܘܝܐ، ܚܕ ܢܝܫܐ ܐܝܬܢܐ ܘܚܕ هدف ܐܝܬܢܐ. ܒܣ ܡܛܝܐ ܝܢܐ ܠܕܐ مرحلة. ܒܣ ܐܝܐ ܐܘܪܚܐ ܡܛܝܬܐ ܕܠܐ ܢܝܫܐ، ܦܪܝܫܐ ܝܢܐ ܡܢ ܚܕܕܐ ܝܢ ܗܪ ܚܕܐ ܐܘܪܚܐ؟ ܠܐ، ܠܐ، ܗܪ ܚܕܐ ܐܘܪܚܐ ܝܠܗ، ܟܠܗ ܚܕܐ ܐܘܪܚܐ ܝܠܗ. ܐܚܟܝ ܟܠ ܚܕ ܒܚܕ أسلوب ܕܓܢܗ ܕܝܗ، ܒܐܘܪܚܐ ܕܓܢܗ ܕܝܗ ܡܚܙܐ ܠܗ. ܕܘܟܬܘܪ̈ܐ ܒܐܘܪܚܐ ܕܕܘܟܬܘܪܘܬܐ ܡܚܙܐ ܠܗ. ܕشعار ܒܐܘܪܚܐ ܕشعر ܡܚܙܐ ܠܗ. ܕܟܬܒܢ̈ܐ ܕقصص ܒܐܘܪܚܐ ܕܩܨܐ ܡܚܙܐ ܠܗ. ܕܐܢܫ̈ܐ ܡܬܠ̈ܐ ܡܚܙܐ ܠܗ. ܟܠܗ ܬܗܪ̈ܐ، ܝܥܢܝ ܡܓܘܪܒ ܠܝ، ܝܥܢܝ ܠܐ ܫܒܩ ܠܝ ܡܢܕܝ ܕܠܐ ܡܬܚ ܡܢܝ ܐܠܗ ܕܝܗ. ܐܝܬ ܗܘܐ ܠܝܠܘ̈ܬܐ ܠܐ ܕܡܟܢ ܗܘܐ ܗܠ ܣܥܬ 4 ܒܬܪ ܦܠܓܐ ܕܠܝܠܐ، ܟܐ ܕܡܟܢ ܗܘܐ ܠܝ ܚܕ ܣܥܬ ܘܚܕ ܓܗܐ ܐܚܪܬܐ ܟܐ ܩܝܡܢ ܗܘܐ. ܠܐ ܦܝܫܝ ܐܬܝܐ ܗܘܐ ܫܢܬܝ، ܐܠܐ ܓܪܓ ܡܛܢ ܠܕܘܙܘܬܐ، إن شاء الله ܡܝܬܢ ܓܘܗ ܕܝܗ. ܝܥܢܝ ܐܝܬ ܗܘܐ ܚܕ ܢܝܫܐ ܘܗܘ ܢܝܫܐ ܒܫܩܠܐ ܝܠܗ ܟܠܗ ܥܕܢܐ. ܐܝܘܐ. ܝܥܢܝ ܡܢܫܬ، ܟܠ ܚܕ ܡܢܕܝ ܡܢܫܬ. ܘܗܘ ܚܝܠܐ، ܝܥܢܝ ܐܢܫܐ ܣܢܝܩܐ ܝܠܗ ܠܡܢܝܚܬܐ، ܕܗܘܐ ܠܗ ܚܝܠܐ ܕܡܬܡܐ. ܐܝܘܐ. ܡܐܝܟܐ ܗܘܐ ܒܐܬܝܐ ܗܘ ܚܝܠܐ، ܝܥܢܝ ܠܝܬܢ ܡܐܟܐ ܚܕ ܣܥܬ، ܬܪܝ ܣܥܬ، ܘܟܠܗ ܥܕܢܐ ܟܟܚܐ. ܝܥܢܝ ܕܐܟܝ ܒܪܝܫܐ. ܐܝܬ ܒܪܢܫܐ ܐܝܬ ܪܘܚܐ ܝܠܗ ܘܦܓܪܐ. ܐܝܡܢ ܕܒܬ ܠܢ ܪܘܚܐ، ܪܘܚܐ ܒܓܠܝܐ ܠܗ ܠܘܟ ܟܠ ܚܕ ܡܢܕܝ. ܦܓܪܐ ܣܒܒ ܐܝܬ ܠܗ معوقات ܪܒܐ، ܦܓܪܐ ܐܝܬ ܠܗ ܫܗܘܬܐ ܪܒܐ، ܦܓܪܐ ܠܐ ܡܨܬ ܥܒܕܬ سيطرة ܐܠܗ، ܐܠܐ ܥܒܕܬ قضاء ܐܠܗ ܕܝܗ، قضاء الشهوات ܟܠܗ ܓܪܓ ܥܒܕܬ قضاء ܐܠܗ. ܒܐܡܪܐ ܝܠܗ ܠܐ ܦܐܫ ܚܙܝܐ ܐܠܗܐ ܐܠܐ ܒܩܕܝܫܘܬܐ، ܐܢܫܐ ܕܗܘܐ ܩܕܝܫܐ ܡܨܐ. طوبى لأنقياء القلب لأنهم يعاينون الله. ܒܣ ܐܦ ܪܘܚܐ ܕܠܐ ܦܓܪܐ ܠܐ ܗܘܝܐ. ܐܝܓܗ ܦܓܪܐ ܓܪܓ ܗܘܐ لائق، ܐܝܟ ܕܝܠܗ ܒܐܡܪܐ ܓܒܪܢ، ܚܫܝܚܐ. ܓܒܪܢ ܒܐܡܪܐ ܓܪܓ ܗܘܐ لائق بالألوهية ܕܝܠܗ ܒܫܪܝܐ ܓܘܗ. ܓܪܓ ܗܘܐ ܚܫܝܚܐ، ܚܫܝܚܐ ܬܐ ܕܐܝܐ ܪܘܚܐ ܕܝܠܗ ܓܘܗ ܕܝܗ. ܣܒܒ ܒܐܡܪܐ ܝܠܗ ܐܚܬܘܢ ܝܘܬܘܢ ܗܝܟܠܐ ܕܐܠܗܐ ܘܐܠܗܐ ܪܘܚܐ ܕܐܠܗܐ ܓܘܘܟܘܢ ܝܠܗ. ܡܢܘܟ ܝܠܗ ܪܘܚܐ ܕܐܠܗܐ، ܒܐܝܐ ܪܘܚܐ ܒܝܕ ܕܒܬ ܪܘܚܐ ܘܫܒܩܬ ܠܦܓܪܐ. ܕܘܠܗ ܒܐܡܪܐ ܦܘܠܘܣ رسول، ܦܘܠܘܣ ܫܠܝܚܐ ܒܐܡܪܐ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܢܐ ܐܢ ܐܙܠܢ ܡܠܦܢ ܐܢܫ̈ܐ ܘܐܢܐ ܓܢܝ ܠܐ ܡܬܡܡܢ ܐܘܪܚܐ، معناه ܐܢܐ ܡܚܠܘܛܢ ܐܢܫ̈ܐ ܒܐܘܪܚܐ. ܐܢܐ ܓܪܓ ܥܒܕܢ قضاء ܐܠܗ ܕܐܘܐ جسد، ܬܐ ܕܗܘܢ ܡܬܠܐ ܬܐ ܐܢܫ̈ܐ، ܬܐ ܕܗܘܢ ܐܢܐ قدوة ܬܐ ܐܢܫ̈ܐ ܕܗܘܢ ܕܐܬܝ ܟܠܗ ܒܬܪܝ ܕܗܘܢ ܐܘܪܚܐ ܛܠܗ. ܒܣ ܐܝܐ ܐܘܪܚܐ ܐܣܩܐ ܝܠܗ، ܣܒܒ ܦܓܪܐ ܪܒܐ ܐܝܬ ܠܗ ܣܢܝܩܘܬܐ. ܐܘܪܚܐ ܐܣܩܐ ܘܙܚܡܬ ܝܠܗ، ܐܩܬܐ ܝܠܗ، ܒܐܡܪܐ ܝܠܗ ܥܒܘܪܘܢ ܒܐܘܪܚܐ ܐܩܬܐ، ܣܒܒ ܐܬܝܬܐ ܝܠܗ ܐܘܪܚܐ ܕܢܦܠܐ ܠܥܒܕܢ، ܠܐܘܪܚܐ ܕܣܛܢܐ، ܟܠܗ ܥܠܡܐ ܒܝܗ ܝܠܗ ܒܪܚܫܐ. ܐܩܬܐ ܝܠܗ ܐܘܪܚܐ ܘܥܝܩܐ ܝܠܗ ܬܪܥܐ ܗܘ ܕܢܘܒܠ ܚܝ̈ܐ، ܘܒܨܘܪܐ ܝܢܐ ܐܢܝ ܕܥܒܪܝ ܒܝܗ ܕܝܗ ܘܡܛܝ ܠܕܘܙܘܬܐ، ܒܨܘܪܐ ܝܢܐ، ܠܐ ܝܢܐ ܪܒܐ. بالنسبة ܠܥܠܡܐ ܒܨܘܪܐ ܝܢܐ، ܐܝܢܐ بالنسبة ܠܓܢܝܗܝ ܪܒܐ ܝܢܐ. ܐܢܐ ܝܕܥܢ، ܝܥܢܝ ܐܢ ܩܪܢ ܗܘܐ ܐܢܝ ܡܠܦܢ̈ܐ ܟܠܗ ܒܡܠܝܘܢ̈ܐ ܝܢܐ، ܠܐ ܡܨܢ. ܕܘܙ، ܕܘܙ، ܕܘܙ. ܘܐܝ ܩܪܝܬܐ ܕܟܬܒ̈ܐ ܗܪ ܬܘܡܡܘܬܘܢ ܠܗ ܘܗܠ ܥܕܢܐ ܩܪܘܬܘܢ ܠܗ؟ ܩܪܢ ܗܘܐ ܗܠ ܩܡ ܚܕ ܬܪܝ ܫܢ̈ܐ، ܩܡ ܚܕ ܫܢܬܐ. ܓܡ ܫܘܪܐ ܠܝ ܐܢܐ ܢܗܪܐ ܕܥܝܢܝ ܒܨܪܐ. ܚܙܝܐ ܠܝܬ ܒܨܪܐ، ܠܐ ܝܘܢ ܒܚܙܝܐ. ܘܟܬܒܐ ܓܡ ܫܘܪܐ ܠܗ ܐܝܕܝ ܒܫܦܠܐ، ܠܐ ܦܝܫܢ ܡܨܝܐ ܟܬܒܢ. ܐܝܓܗ ܕܥܪܝ ܐܡܪܢ ܡܢܕܝ ܕܝܘܢ ܗܘܐ ܟܬܝܒܐ ܠܗ ܟܠܗ ܒܩܪܝܐ ܠܗ، ܐܝܓܗ ܗܕܐ ܦܪܡ ܠܝ ܡܐ ܝܠܗ ܕܘܙܘܬܐ ܘܡܐ ܝܠܗ معنى ܕܝܗ ܘܡܐ ܝܠܗ هدف ܕܐܢܝ ܡܠܦܢ̈ܐ. ܗܠ ܐܝܓܗ ܕܡܛܐ ܠܝ ܠܕܐ ܝܥܢܝ مرحلة. ܡܛܐ ܠܘܟܘܢ ܠܗܘ ܢܝܫܐ؟ ܐܝܘܐ، ܡܛܐ ܠܝ ܠܗܝ مرحلة ܕܝܘܢ ܗܘܐ ܐܢܐ هدف ܕܝܝ ܒܥܝܢ ܗܘܐ ܠܗ ܕܡܛܢ ܗܘܐ ܐܠܗ ܕܝܗ. ܝܥܢܝ ܡܕܒܪܐ ܟܬܒ̈ܐ ܪܒܐ ܕܦܝܠܣܘܦܝܘܬܐ، ܟܬܒ̈ܐ ܪܒܐ ܕܬܘܕܝܬܐ، ܬܘܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܡܢܕܝܢ̈ܐ ܩܪܝܬܘܢ ܠܗ. ܐܝܬ ܓܘ ܕܐܢܝ ܟܬܒ̈ܐ ܕܝܬܘܢ ܩܪܝܐ ܠܗ، ܚܕ ܡܢܝܗܝ ܝܢ ܚܕܟܡܐ ܡܢܝܗܝ ܕܝܬܘܢ ܒܘܫ، ܝܥܢܝ، ܩܛܝܥܐ ܡܢ ܚܝܠܘܟܘܢ، ܒܘܫ ܡܨܝܬܘܢ ܡܕܟܪܝܬܘܢ، ܐܝܡܝ ܡܢ ܟܬܒ̈ܐ ܒܘܫ ܝܢܐ ܡܛܝܐ، ܝܥܢܝ ܩܛܝܥܐ ܚܝܠܘܟܘܢ، ܒܘܫ ܝܬܘܢ ܚܡܝܠܐ ܒܝܗ؟ ܐܢܐ ܟܬܒ̈ܐ ܕܐܬܘܪ̈ܝܐ ܕܠܫܢܐ ܐܪܡܝܐ ܒܘܫ ܝܘܢ ܚܡܝܠܐ ܒܟܠܗ. ܣܦܘܠܝܬ ܠܗ ܝܥܢܝ ܥܒܕܝܫܘܥ ܨܘܒܐ ܝܐܡܪܝ ܠܗ. ܡܪܝ ܥܒܕܝܫܘܥ ܨܘܒܐ. ܡܪܝ ܥܒܕܝܫܘܥ، ܥܒܕܝܫܘܥ ܐܣܩܘܦ ܢܨܝܒܝܢ ܝܐܡܪܝ ܠܗ. ܐܘܐ ܟܬܝܒܐ ܝܠܗ ܟܬܒܐ ܕجنة عدن. ܦܪܕܝܣܐ ܕܥܕܢ ܝܠܗ ܫܡܐ ܕܝܗ. ܠܝܬ شاعر ܕܩܐܡ ܩܕܡ ܡܢܗ ܘܠܐ ܡܒܬܪ ܡܢܗ ܕܐܬܐ شاعر ܘܡܨܐ ܡܠܚܡ ܠܗ ܐܘ ܡܢܕܝ ܕܝܠܗ ܡܘܠܚܡܐ ܠܗ. ܝܥܢܝ ܒܐܘܪܚܐ ܕܡܠܚܡܬܐ ܕܝܗ، ܐܘܪܚܐ ܕܡܠܚܡܬܐ، ܒܐܘܪܚܐ ܕهدف، ܕܢܝܫܐ. ܒܐܘܪܚܐ ܕܢܝܫܐ، ܒܐܘܪܚܐ ܕܡܠܦܢܘܬܐ، ܒܐܘܪܚܐ ܕلاهوت، ܟܠܗ ܐܘܪ̈ܚܬܐ، ܝܥܢܝ ܠܝܬ ܒܪܢܫܐ ܡܨܐ ܡܝܬܐ. ܐܝܢܐ ܡܘܬܝܐ ܝܠܗ ܚܒܪ̈ܢܐ، ܕܚܒܪ̈ܢܐ ܓܘ ܕܝܗ ܡܢ ܟܠܗ لغات، ܗܐ. ܩܕ ܠܚܡ شعر ܕܝܗ. ܠܐ ܝܠܗ هدف ܕܝܗ، ܝܥܢܝ، ܠܐ ܝܕܥ ܠܗ ܗܘ ܚܒܪܐ. ܒܣ ܩܕ ܠܚܡ شعر ܕܝܗ. ܩܕ ܠܚܡ ܩܕ ܠܚܡ ܐܝ ܩܦܝܐ ܕܝܗ ܕܒܥܝܐ ܝܠܗ، ܐܝܘܐ. ܘܩܦܝܬܐ ܘܟܝܠܐ ܕܡܫܘܚܬܐ. ܐܝܘܐ، ܩܕ ܠܚܡ ܗܘܠܗ ܡܘܬܝܐ ܡܟܘܦܫܐ ܡܢ لغات ܘܐܡܝܪܐ ܓܘ ܕܝܗ. ܐܝܢܐ ܐܢܐ ܐܘ ܡܢܕܝ ܕܥܒܕ ܠܝ اقتحام ܩܕܡܝܐ ܫܘܪܐ ܓܘ ܕܐܘܐ ܟܬܒܐ ܥܒܕ ܠܝ. ܘܙܐ ܠܘܟܘܢ ܥܣܩܘܬܐ ܫܘܪܐ ܩܪܝܬܐ ܕܐܘ ܟܬܒܐ ܝܢ؟ ܠܐ، ܐܢܐ ܫܘܪܐ ܠܐ ܝܕܥܢ ܗܘܐ ܡܐ ܗܘܐ. ܗܠ ܠܐ ܝܕܥܢ ܗܘܐ ܡܐ ܗܘܐ، ܐܝܢܐ ܡܫܘܪܐ ܠܝ ܒܩܪܝܐ ܓܘܗ. ܣܒܒ ܗܘܠܗ ܡܪܐ ܒܚܕ ܕܘܟܢܐ ܐܘܐ ܚܒܪܢ ܠܝܬ ܒܣܘܪܬ ܥܪܒܐܝܬ ܐܘܐ ܝܠܗ. نعم، ܦܫܘܩܐ. ܗܘܠܗ ܟܬܝܒܐ ܒعربي ܓܗܐ ܕܚܕܝ ܠܗ ܝܐ دفتر. ܝܕܥܢ ܗܘܐ ܠܗ، ܫܡܥܢ ܗܘܐ ܠܗ تفسير ܕܝܗ، ܟܬܒܢ ܗܘܐ ܠܗ، ܘܟܬܒܢ ܗܘܐ ܠܗ بعربي ܗܕܟܐ ܝܠܗ معنى ܕܝܗ. ܝܥܢܝ ܕܐܟܝ قاموس ܝܘܢ ܥܒܝܕܐ ܠܗ دفتري ܟܠܗ. ܗܠ ܗܝܓܗ ܕܝܠܝܦܐ ܠܝ لغة، ܒܬܪ ܕܝܠܝܦܐ ܠܝ لغة ܗܝܓܗ ܕܥܪܝ ܠܕܦܬܪܝ ܒܩܪܝܐ ܠܗ ܡܢ ܐܝܢܐ ܐܝܟܐ ܝܘܢ ܐܢܐ. ܗܠ ܐܕܝܐ ܐܝܟܐ ܝܘܢ ܐܡܘܪܐ ܠܗ ܐܢܐ ܕܐܢܝ ܕܠܐ ܦܪܡܐ ܠܗ ܐܘ ܡܢܕܝ. ܘܡܪܝ ܥܒܕܝܫܘܥ ܨܘܒܐ ܟܡܐ ܟܬܒ̈ܐ ܝܠܗ ܦܪܝܣܐ ܒܠܫܢܐ؟ ܐܝܬܠܗ 19 ܟܬܒ̈ܐ. 19 ܟܬܒ̈ܐ. ܘܟܡܐ ܡܢ ܟܬܒ̈ܐ ܡܛܝܐ ܝܢܐ ܠܐܝܕܘܟ؟ ܐܢܐ ܬܪܝ ܟܬܒ̈ܐ ܝܢܐ ܒܣ ܡܛܝܐ ܠܐܝܕܝ. ܐܘܐ ܘܬܫܥܝܢ ܗܠ ܫܡܐ ܕܝܗ ܣܘܓܝܬܐ. ܡܪܓܢܝܬܐ. ܡܐ ܡܢܕܝ؟ ܡܪܓܢܝܬܐ. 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 ܘܐܝܬ ܗܘܐ ܠܗ ܣܘܓܝܬܐ ܙܐ. ܐܝܢܐ ܠܐ ܝܘܢ ܚܙܝܐ ܡܢܗ ܐܢܐ، ܠܐ ܝܢܐ ܡܛܝܐ ܠܐܝܕܝ. ܘܐܝܬܠܗ ܟܬܒܐ ܟܬܝܒܐ ܝܠܗ ܒܠܫܢܐ ܕܥܪܒܝܐ، ܫܡܐ ܕܝܗ ܫܗ ܡܪܘܪܝܕ ܝܠܗ. ܫܗ ܡܪܘܪܝܕ؟ ܚܕ ܫܡܐ ܝܠܗ ܟܠܗ ܫܗ ܡܪܘܪܝܕ. ܠܐ ܚܙܐ ܠܢ ܡܢܗ ܕܝܗ، ܟܡܐ ܕܝܢܐ ܠܐ ܐܡܪܝܟܐ ܡܨܝܢܐ ܕܩܡ ܗܘܝ ܠܢ ܓܘܘܒ ܡܢܗ ܘܠܐ ܐܠܡܢܝܐ ܘܠܐ ܫܘ. ܝܥܢܝ ܐܝܬ ܐܢܫ̈ܐ ܦܝܫܐ ܡܟܬܒܐ، ܐܝܬ ܐܢܫ̈ܐ ܐܢ ܡܨܝ ܕܐܙܠܝ المكاتب ܕܐܢܝ ܕܐܠܡܢܝܐ، ܒܠܟܐ ܡܪܐ، ܒܠܟܐ ܡܫܟܚܘܬܘ ܠܗ ܬܡܐ. من الممكن ܗܘܐ ܡܘܫܟܚܐ. ܐܝܢܐ ܗܠ ܕܐܗܐ ܠܐ ܦܝܫܝ ܡܘܫܟܚܐ ܪܒܐ، ܪܒܐ ܪܒܐ ܟܬܒ̈ܐ ܕܝܢܐ ܬܠܝܩܐ ܐܝܬܢ ܓܘ ܘܬܝܟܢ ܡܢܗ ܟܬܒ̈ܐ. ܠܐ، ܘܬܝܟܢ ܠܐ ܪܒܐ. ܟܦܫܐ ܝܢܐ ܪܒܐ. ܐܗܐ ܓܘܪܫ ܕܐܘܐ ܝܘܠܦܢܐ ܙܐ ܐܡܪܢ ܚܙܢ ܡܫܠܡܢܘܬܐ ܡܐ ܝܠܗ ܡܪܐ ܓܘ ܕܗܝ ܩܘܪܐܢ. ܘܩܪܐ ܠܝ القرآن ܘܝܠܦ ܠܝ ܡܢܗ ܕܕܒܝܩܝ ܠܝ 3000 آيات ܡܢܗ ܡܢ ܠܒܐ. ܐܝܐ ܟܠܗ ܝܠܗ 6000 آيات، 6137 آية، ܐܢܐ 3000 ܐܡܪܢ ܕܒܩܢܗ ܟܠܗ ܡܢ ܠܒܐ. ܐܝܢܐ ܒܬܪ ܚܙܐ ܠܝ ܚܕ ܐܢܫܐ ܦܠܝܛ ܠܗ ܓܘ إذاعة تلفزيون، ܫܡܗ ܝܠܗ القس زكريا بطرس، ܡܨܪܝܐ، ܐܡܪܢ ܚܝܪܝ ܡܝܪܝ ܚܝܘ، ܐܢܐ ܠܐ ܝܕܥܢ ܫܘ ܡܢܕܝ والله ܩܡ ܥܝܢ̈ܐ ܕܐܘܐ ܐܢܫܐ. ܝܥܢܝ ܗܘ ܐܢܫܐ ܦܠܝܛ ܠܗ ܪܒܐ ܝܠܝܦܐ ܦܠܝܛ ܠܗ ܝܠܝܦܐ، ܝܥܢܝ ܒܘܬ ܡܫܝܚܝܘܬܐ ܝܢ ܒܘܬ ܬܘܕܝܬ̈ܐ ܐܚܪ̈ܢܐ؟ ܡܫܝܚܝܘܬܐ ܘܟܠܗ ܬܘܕܝܬ̈ܐ ܒܫܪܚ ܠܗ ܠܘܟ، ܝܥܢܝ ܠܐ ܝܠܗ ܫܒܝܩܐ ܡܢܕܝ. ܐܝܬܠܗ مكتبة 3 مليون ܟܬܒ̈ܐ. 3 مليون ܟܬܒ̈ܐ ܟܠܗ ܩܪܝܐ ܝܠܗ بالدقة من بداية وللنهاية ܘܡܐܘܫܪܐ ܓܘܗ. ܐܢܐ ܐܝܟܐ ܡܨܢ ܡܬܢ ܡܢ ܩܕܡ 50 ܫܢ̈ܐ، ܐܝܬ ܗܘܐ ܠܗ دكتوراه باللاهوت ܘܐܝܬ ܗܘܐ ܠܗ دكتوراه بالهندسة. ܩܕܡ 50 ܫܢ̈ܐ. ܐܢܐ ܘܐܘܐ ܚܕ ܥܡܪ. ܠܐ، ܐܘܐ ܩܪܝܐ ܝܠܗ ܡܢ ܟܠܗ ܚܝ̈ܐ ܕܝܗ ܝܠܗ ܓܘ ܩܪܝܢܐ، ܐܘܐ ܗܘܠܗ ܥܒܝܕܐ ܕܒܝܚܐ ܠܗ ܓܢܗ ܡܙܘܪܘܬܐ ܝܠܗ، ܙܘܪܘܬܐ ܝܠܗ، ܫܪܝܫܐ ܝܠܗ ܘܐܘܐ ܙܘܪܐ. ܓܒܝܪܐ ܝܠܗ، ܐܝܬܠܗ ܒܢܘܢ̈ܐ، ܘܐܡܝܪܗ ܛܪܐ ܕܝܗ ܐܢܬ ܚܫܝܚܐ ܕܥܒܕܚ ܠܘܟ ܦܛܪܝܪܟܐ، ܐܡܝܪܗ ܐܢܐ ܚܕ ܐܢܫܐ ܓܒܝܪܐ ܝܘܢ، ܠܐ ܗܘܝܐ ܬܡܐ ܦܛܪܝܪܟܐ. ܐܚܟܝ ܐܢܐ ܒܫܪܚܢܘܟܘܢ ܬܐ ܘܒܫܪܚܢܘܟܘܢ ديانات ܡܢܝ ܟܠܗ. ܘܐܢ ܕܪܚ ܠܐܢܝ ܟܬܒ̈ܐ ܕܠܫܢܢ، ܐܝܬ ܟܬܒ̈ܐ ܐܚܪ̈ܢܐ ܝܢ ܟܬܒ̈ܐ ܐܚܪ̈ܢܐ ܫܒܘܩ ܡܢ ܡܪܝ ܥܒܕܝܫܘܥ ܨܘܒܐ ܕܝܠܗ؟ ܐܦܪܡ ܪܒܐ ܝܐܡܪܝ ܠܗ، ܐܦܪܡ ܓܘܪܐ، ܡܪܝ ܐܦܪܡ، ܐܢܝ ܝܐܡܪܝ ܠܗ ܣܘܪܝܢܝ، ܡܪܝ ܐܦܪܡ ܕܢܨܝܒܝܢ ܝܠܗ ܐܦ ܗܘ، ܐܝܬ ܡܪܝ ܢܪܣܝ، ܘܐܝܬ ܝܥܩܘܒ ܐܘܪܗܝ، ܘܐܝܬ ܝܥܩܘܒ ܐܦܪܗܛ، ܘܐܝܬ ܝܥܩܘܒ ܕܣܢܘܟ، ܘܐܝܬ ܠܐ ܚܕ ܡܠܦܢܐ ܘܡܠܝܘܢ̈ܐ ܕܡܠܦܢ̈ܐ، ܐܝܢܐ ܐܚܢܝ ܐܝܬ ܝܢܐ ܡܠܦܢ̈ܐ ܓܢܒܪ̈ܐ، ܐܝܢܐ ܠܝܬ ܠܢ ܐܚܢܝ ܟܠܗ ܟܬܒ̈ܐ. ܪܒܐ ܨܦܝܝ، ܡܘܚܟܐ ܠܘܟܘܢ ܒܘܬ ܚܝܘܬܐ ܕܓܘ ܣܘܪܝܐ، ܡܘܚܟܐ ܠܘܟܘܢ ܒܘܬ ܟܬܒ̈ܐ ܕܝܬܘܢ ܩܪܝܐ ܐܠܗ، ܒܘܬ ܝܘܠܦܢܐ ܕܝܬܘܢ ܡܛܝܐ ܐܠܗ، ܘܡܘܚܟܐ ܠܢ ܒܘܬ ܟܬܒ̈ܐ ܒܠܫܢ̈ܐ ܦܪ̈ܝܫܐ. ܘܐܚܬܘܢ ܠܐܟܐ ܒܚܝܐ ܝܬܘܢ ܓܘ ܡܕܝܢܬܐ ܕܝܘܢܫܘܦܝܢܓ ܓܘ ܣܘܝܕ، ܐܢܐ ܟܡܐ ܥܕܢܐ ܝܬܘܢ ܠܐܟܐ ܓܘ ܣܘܝܕ؟ ܐܢܐ ܐܬܐ ܠܝ، ܩܘܕܡ ܠܝ ܒܝܙܐ ܬܐ ܣܘܝܕ، ܫܢܬܐ ܕ1911. 2011. 2011 ܗܘܐ، ܚܕ ܒܝܪܚܐ ܗܘܐ ܝܢ ܚܕ ܒ12 ܗܘܐ، ܠܐ ܡܬܚܪܐ ܠܗ. ܐܬܐ ܠܗ ܠܐܟܐ زيارة ܐܢܐ ܐܬܝܐ ܠܐܟܐ، ܒܢܘܢܝ ܐܢܐ ܐܬܝܐ، ܬܐ ܚܕ ܝܪܚܐ، ܡܕܐ ܕܚܕ ܝܪܚܐ. ܐܬܐ ܠܘܟ ܬܐ ܚܕ ܝܪܚܐ؟ ܐܝ، ܐܬܐ ܠܝ ܬܐ ܚܕ ܝܪܚܐ. ܐܡܪܝ ܡܓܠܚ ܠܘܟ ܚܕܟܡܐ ܝܪ̈ܚܐ ܘܦܫܩܬ ܠܢ ܠܐܟܐ، ܠܐ ܐܬܐ ܠܢ ܟܣܠܘܟ، ܚܫ ܠܢ ܬܡܐ ܩܡ ܐܓܠܘܬܘ ܠܢ ܐܫܬܐ ܝܪ̈ܚܐ ܩܡ ܡܙܝܕܚ ܠܗ ܚܕܟܡܐ. ܩܡ ܡܙܝܕܘܬܘ ܠܗ ܐܫܬܐ ܝܪ̈ܚܐ. ܘܒܬܪ ܗܕܟ ܐܬܐ ܠܗ ܐܘ ܒܢ ܚܡܫܐ ܫܢ̈ܐ ܘܐܬܐ ܠܗ ܐܘ ܒܢ إقامة دائمة. ܩܡ ܘܦܝܫ ܠܗ ܐܢܝ حوادث ܒܪܐ ܠܗ ܓܘ ܣܘܪܝܐ ܘܠܐ ܡܨܐ ܠܢ ܕܝܪܢ ܘܦܝܫ ܠܝ ܐܟܐ على القليل ܠܫܢܐ ܠܐ ܝܕܥܢ، ܡܢܕܝ ܠܐ ܝܕܥܢ، ܩܪܝܐ ܠܐ ܦܝܫܢ ܒܚܙܝܐ ܩܪܢ، ܒܣܩܕܢ ܡܚܝܝ ܪܒܐ. ܝܕܥܢ ܪܒܐ ܡܣܩܕܢܬܐ ܝܠܗ، ܘܐܚܬܘܢ ܒܘܫ ܟܝܦܘܟܘܢ ܒܥܝܬܘܢ ܬܘܕܘ ܓܘ ܣܘܪܝܐ؟ ܗܡ ܒܥܝܢ ܬܘܢ ܓܘ ܣܘܪܝܐ ܐܢܐ، ܘܐܝܬ ܗܘܐ ܠܝ ܐܢܐ ܬܠܡܝ̈ܕܐ ܪܒܐ ܐܢܐ ܡܗܝܡܢ ܐܠܝ، حتى ܪܒܐ ܡܫܠܡܢ̈ܐ، ܪ̈ܒܝܢܐ، ܐܡܝܪܗ ܬܐ ܕܐܘܐ ܟܡܝܠ ܕܝܢܝ، ܐܡܝܪܗ ܠܐ ܟܢ ܘܒܠܘܟ ܐܘ ܐܢܫܐ ܡܚܕܥ ܗܘܐ ܠܘܟ، ܠܐ ܟܢ ܬܘܠܩ ܠܘܟ ܪܒܝ. ܝܥܢܝ ܚܡܠܝ ܗܘܐ ܕܐܬܝ ܗܘܐ ܝܥܢܝ ܡܨܝܬܝ. ܪܒܐ، ܪܒܐ، ܪܒܐ ܙܘܕܐ ܡܢ ܠܙܡ. ܒܣ ܦܫܡܬܐ ܓܘܪܬܐ ܘܦܠܫܐ ܕܓܘ ܣܘܪܝܐ ܘܐܢܐ ܡܢܕܝܢ̈ܐ. ܒܫܒܩܐ ܝܢܐ ܪܒܐ، ܪܒܐ ܐܢܫ̈ܐ ܦܠܛܐ، ܪܒܐ ܐܢܫ̈ܐ. ܐܝܬ ܗܘܐ ܠܝ ܚܕ ܕܘܣܬܐ ܬܡܐ، ܪܒܝ مدير ܕمدرسة، ܫܡܗ ܒܗܝܓ ܩܛܘܡܐ ܝܗܘܐ، ܡܢ سلمية ܝܠܗ، منطقة ܕܚܡܐ ܝܠܗ، تابع ܠܚܡܐ ܝܠܗ. ܡܘܩܪܝܢ ܠܗ ܐܢܐ ܚܕܬܐ ܗܘܝܠܢ ܠܗ، ܚܕܬܐ ܗܘܝܠܢ ܠܗ قرآن ܘܩܪܝܐ ܝܠܗ ܗܘ ܒܟܬܐ ܕܝܗ. ܬܪܘܝ ܩܪܝܢ ܠܗ. ܐܝܓܗ ܕܐܢܐ ܗܘܠܗ ܡܚܟܝ ܡܢܗ ܕܝܗ ܐܡܪ ܗܘܠܝ ܡܙܘܒܢܐ ܠܗ ܟܠܗ ܡܢܕܝ، ܘܗܘܠܝ ܙܒܝܢܐ ܠܝ ܟܬܒܐ ܩܕܝܫܐ، ܘܗܘܠܝ ܓܘܗ ܠܗ ܠܘܝ ܘܡܘܠܐ ܒܫ ܦܠܛܢ ܓܘ ܐܢܫ̈ܐ. ܦܚܠܬܐ ܐܡܝܪܘܟ ܐܘܐ ܡܫܠܡܢܐ ܝܠܗ؟ ܡܫܠܡܢܐ، ܐܝ، ܡܢ إسماعيليين ܝܠܗ. ܫܡܥܝܠܝ̈ܐ، ܫܡܥܝܠܝ̈ܐ. ܐܝ. ܝܥܢܝ ܐܢܝ ܦܪ̈ܝܫܐ ܝܢܐ ܡܫܠܡܢ̈ܐ ܐܚܪ̈ܢܐ؟ ܐܝ، ܐܢܝ إسماعيليين ܦܪ̈ܝܫܐ ܝܠܗ، ܐܢܝ ܐܝܬܢ جامع، ܐܝܢܐ ܠܝܬܢ مأذنة. ܠܝܬܢ ܗܕܟܐ ܩܪܝܐ ܨܠܘܬܐ ܩܪܝܐ. ܕܐܙܠܝ ܒܟܬܬ̈ܐ ܘܓܘܪ̈ܐ ܝܐܙܠܝ ܨܠܘܬܐ. ܐܝܡܡܕܝ ܐܚܘܬܐ. ܘܝܥܒܕܝ ܩܘܪܒܢܐ، ܐܝܢܐ ܡܝ̈ܐ ܝܥܒܕܝ ܐܢܝ ܡܓܕ ܚܡܪܐ. ܚܕ ܝܘܡܐ ܐܡܪ، ܐܒܘ ܢܒܝܠ ܐܡܪ ܚܫ ܠܢ ܐܢܐ ܘܐܒܘ ܡܗܪ، ܐܒܘ ܡܗܪ ܡܢܗ ܦܐ ܒܛܘܡܝ ܝܠܗ ܡܢܗ، ܐܡܪ ܚܫ ܠܢ ܠجامع، ܐܡܝܪܗ ܚܙܚ ܗܘ جامع ܕܝܗ ܡܬܘܚ ܐܡܝܪܗ، ܐܡܪ ܚܫ ܠܢ، ܐܡܪ ܚܝܪܝ ܟܠܗ طقوس ܐܡܪ ܐܝܟ ܕܐܢ ܕܝܘܟܘܢ. ܐܡܝܪܝ ܐܒܘ ܡܗܪ نحن مسيحيين وما نعرف حالنا. ܝܥܢܝ ܥܕܬܐ ܗܝ. ܘܡܐ ܫܡܗ، ܛܟܣܝ ܓܘ ܐܝܘܐ، طقوس ܕܝܗ، طقوس ܕܝܗ. ܒܝܫ ܕܡܝܢ ܠܬ ܡܫܝܚܝ̈ܐ. ܐܝܘܐ، ܒܝܫ ܝܢܐ ܬܒܥܢ̈ܐ ܡܢ ܡܫܝܚܝ̈ܐ، ܡܢ ܡܫܠܡܢ̈ܐ. ܝܥܢܝ ܪܚܩܐ ܝܢܐ ܡܢ ܡܫܠܡܢ̈ܐ. ܒܣ ܐܢܝ ܗܪ ܡܚܘܓܒܢܐ ܝܢܐ ܡܫܠܡܢ̈ܐ. ܗܐ، ܡܚܘܓܒܢܐ ܝܢܐ شيعة ܝܢܐ. ܡܫܠܡܢ̈ܐ ܐܚܟܝ شيعة ܝܠܗ. ܡܫܠܡܢܘܬܐ شيعة وسنة ܝܠܗ. ܐܢܝ شيعة ܝܢܐ، ܐܢܝ شيعة ܝܢܐ، ܐܝܬ علوية، إسماعيليين، ܐܝܬ ܪܒܐ حنفيين، ܐܝܬ ܪܒܐ ܬܘܚܡܐ ܝܢܐ ܐܢܝ شيعة. ܠܐ ܝܠܗ ܚܕ ܬܘܚܡܐ. ܘܕܐܗܐ ܒܩܪܝܐ ܝܠܗ ܚܕܬܐ، ܝܥܢܝ ܒܚܡܠܐ ܝܠܗ، ܒܩܪܝܐ ܝܠܗ، ܒܐܡܪܐ ܝܠܗ ܪܒܐ ܒܚܡܠܐ ܘܠܐ ܦܝܫܢ ܒܚܡܠܐ، مجتمع ܟܠܗ ܒܐܡܪܐ ܣܢܐ ܠܝ ܐܢܫ̈ܐ ܟܠܗ. ܠܐ ܦܝܫ ܒܥܝܢ ܐܦ ܚܕ. ܘܕܐܗܐ ܓܝ ܡܚܟܢ ܡܢܗ. ܗܪ ܦܝܫܐ ܝܠܗ ܬܡܐ ܓܘ ܣܘܪܝܐ. ܗܐ، ܗܐ، ܕܐܗܐ ܓܝ، ܐܝܓܗ ܕܠܩܛܐ ܕܝܗ ܡܚܟܢ ܡܢܗ ܕܝܗ. ܐܘ ܝܘܡܐ ܡܘܚܟܐ ܠܝ ܒܟܬܐ ܕܝܗ ܗܘܐ ܬܡܐ. ܐܡܪܗ ܟܐ ܝܠܗ أستاذ؟ ܐܡܪܗ ܕܐܗܐ ܕܐܬܐ ܝܘܢ ܠܐ ܐܬܐ، ܐܡܪܗ ܡܚܒܪܢܝ ܐܘ ܡܚܒܪܘܟ ܬܡܐ ܡܚܟܐ ܡܢܘܟ ܘܠܐ ܚܙܐ ܠܝ. ܐܡܪܗ ܗܝܘ ܠܐܟܐ ܐܒܘ ܢܒܝܠ، ܗܝܘ ܠܐܟܐ ܠܘܟ ܦܪܡܐ ܟܘ ܡܢܕܝ. ܪܒܐ ܨܦܝܝ، ܡܝܩܪܐ ܒܢܝܡܝܢ، ܡܘܚܟܐ ܠܘܟܘܢ ܒܘܬ ܚܝܘܬܐ، ܡܘܚܟܐ ܠܘܟܘܢ ܒܘܬ ܬܘܕܝܬܐ، ܒܘܬ ܟܬܒ̈ܐ. ܕܐܗܢ، ܒܢܘܢܘܟܘܢ، ܟܡܐ ܒܢܘܢ̈ܐ، ܟܡܐ ܒܢܬ̈ܐ ܐܝܬܠܘܟܘܢ، ܐܝܟܐ ܝܢܐ ܒܚܝܐ؟ ܐܝܬܠܘܟܘܢ ܐܟܐ، ܐܝܬܠܘܟܘܢ ܓܘ ܣܘܪܝܐ؟ ܐܝܬܠܝ 10 ܒܢܘܢ̈ܐ، 10 ܐܘܪ̈ܙܐ ܝܢܐ ܘܬܠܬܐ ܢܩܒ̈ܐ ܝܢܐ. ܐܠܗܐ ܢܛܪ. ܒܣܝܡܐ ܪܒܐ. ܘܬܪܝ ܡܢܝܗܝ ܝܢܐ ܓܘ ܐܡܪܝܟܐ، ܕܐ ܡܢܝܗܝ ܓܘܪܬܐ ܝܠܗ ܘܕܐ ܥܙܒܐ ܝܠܗ، ܓܘܪܬܐ ܡܪܝܡ ܝܠܗ ܫܡܗ. ܬܪܝ ܒܢܬ̈ܐ ܓܘ ܐܡܪܝܟܐ ܓܘ ܐܡܪܝܟܐ ܝܢܐ. ܘܐܝܬܠܝ ܒܪܬܐ ܐܟܐ ܐܝܒܠܝܢ ܝܠܗ ܫܡܐ ܕܝܗ، ܐܝܐ ܗܘܠܗ ܐܟܐ ܓܘ ܣܘܝܕ ܒܚܝܐ ܡܢܝ. ܘܐܝܬܠܝ ܒܪܘܢܐ ܐܠܒܝܪ ܝܠܗ، ܘܐܝܬܠܝ ܟܡܝܠ، ܘܐܝܬܠܝ ܐܕܝܒ، ܘܐܝܬܠܝ ܡܝܫܝܠ، ܘܐܝܬܠܝ ܡܘܢܝܪ. ܐܢܝ ܐܝܬܠܝ ܐܫܬܐ ܒܢܘܢ̈ܐ، ܫܒܥܐ ܘܚܕ ܐܠܒܝܪ ܠܐ؟ ܐܫܬܐ ܐܘܪ̈ܙܐ ܘܕܐܗܐ ܢܩܒܐ. ܐܫܬܐ ܐܘܪ̈ܙܐ ܘܕܐܗܐ ܢܩܒܐ ܗܘܢܐ ܐܟܐ، ܘܬܪܝ ܗܘܢܐ ܓܘ ܣܘܪܝܐ، ܨܒܪܝ ܝܠܗ ܘܡܝܟܐܝܠ ܝܢܐ، ܐܢܝ ܗܘܢܐ ܦܝܫܐ ܓܘ ܣܘܪܝܐ. ܘܐܘܐ ܐܝܬܠܝ ܐܘܐ ܕܘܟܬܘܪ ܢܒܝܠ، ܐܘܐ ܓܘ ܪܘܡܢܝܐ ܝܠܗ ܒܝܗ، ܒܥܐܠܐ ܕܝܗ، ܐܢܝ 10. ܒܣܝܡܐ ܪܒܐ. ܘܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ ܘܡܢ ܓܒܝ ܦܪܨܘܦܐܝܬ، ܛܥܢܘܢ ܪܒܐ ܪܒܐ ܡܢܬܐ ܡܢܘܟܘܢ ܕܝܗܒܠܘܟܘܢ ܥܕܢܐ. ܒܣܝܡܐ ܪܒܐ، ܐܚܬܘܢ ܗܘܝܬܘܢ ܒܣܝܡܐ ܪܒܐ ܠܐܝܐ مقابلة، ܐܚܢܝ ܠܐ ܝܘܚ ܚܫܝܚ̈ܐ ܕܝܗ. ܠܐ، ܚܫܝܚܘܬܘܢ ܪܒܐ، ܐܝܩܪܐ ܛܠܢ ܝܠܗ، ܡܕܥܢܘܬܐ ܪܒܐ ܐܢܢܩܝܬܐ ܝܠܗ، ܐܝܐ ܚܕ ܡܢܬܐ، ܝܥܢܝ ܚܕ، ܡܐ ܫܡܗ، ܡܢ ܬܫܥܝܬܢ ܝܠܗ، ܡܢ تاريخܢ ܝܠܗ، ܡܢ ܚܝܘܬܢ ܝܠܗ، ܡܢ ܥܕܬܢ ܝܠܗ. ܐܢܐ ܡܢܕܝܢ̈ܐ ܪܒܐ ܐܢܢܩܝܬܐ. ܐܝܬܠܗ ܚܕ ܚܒܪܐ ܝܐܡܪ، ܠܫܢܐ ܣܘܪܝܝܐ ܕܐܝܡܠ ܐܠܗܐ ܥܡ ܐܕܡ ܗܘ ܐܗܐ ܠܫܢܐ ܘܡܢܗ ܐܬܦܠܓ ܠܫܢ̈ܐ ܟܠܗ. ܐܡܪܐ ܝܠܗ ܠܫܢܐ ܩܕܡܝܐ ܕܝܠܗ ܡܗܘܡܙܡܐ ܐܠܗܐ ܐܕܡ، ܐܘܐ ܠܫܢܐ ܗܘܐ. ܘܡܢܗ ܝܢܐ ܡܦܘܠܝܐ ܟܠܗ ܠܫܢ̈ܐ، ܡܢܗ ܝܢܐ ܥܒܝܕܐ اشتقاق. ܒܣܝܡܐ ܪܒܐ ܪܒܐ. ܪܒܐ ܒܫܝܢܐ.